YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာပြောချင်တာတွေကိုမင်းအားလုံးပြောပြီးသွားပြီအဲ့တော့ငါဆက်ပြောချင်တာကအဲဆိုတော့ဒီဓမာယုံကြီးကိုတို့ရွာလေးအတွက်ဆောက်လို့ပြီးစီးသွားပြီအဲ့တော့ဒီဓမာယုံဆက်လက်တည်တံ့အတွန့်ရှည်ခံမြဲဖို့ငါတို့ရဲ့သားစဉ်မျိုးဆက်ကဆက်လက်ပြီးတော့ထိမ့်သိမ့်ဆောင်လျှောက်သွားဖို့လိုတယ်ဆိုတာကိုငါဒီနေရာပြောချင်တယ်ဟင်အကိုကြီးကဒီနေရာမှာမပြောလို့ဓမာယုံကဘာမှမတက်ပြောနေလို့လားရှင်မလုံးချင်တာလုံးကြလုံးချင်တာလုံးကြ
mingla ba shin maha youtube channel ma chu so lai ba de nei sain tin sa pe ni de myama saka kaung saka tin mya ko chi chin ne so yin no akhu be maha youtube channel ko subscribe lut tha lai no manat 6 nai khwe ni nyat ni 9 nai khwe chain nai saka tin mya ko tin sa pe twa ma phit lo ma ti lai bu so ra ma phit ya le ya khaw lon bo lan le ko le nei tha bu ma mi ne aw no maha youtube channel ko mwin yauk chi shu de tyaung chin si dai ko jesus tin ma le shin ไม่มาถ้าบ่ขึ้นน่ะอายุมันแตกขึ้นเลยอ่ะซ้นก้นกฤษะนี่ลงเนี่ยหนีสิพี่ตะโกรุงย้อมไก่เนี่ยพอตองไม่มาเลยย้อมเนี่ยไก่แค่เราก็อเปาะไม่มาเราจะอจ้อช่อไปพาเจอเลยกูจะจ้อเจอล่ะทีนี้ว่าไม่มาแค่ๆขึ้นขนาดนี้แท้ไม่มาขนาดนี้แท้นะมานี่ใช่ลาแล้วว่าโหมาจ้อไม่มาจ้อแตกเลยดูสะจ้อเนเน่ซ้วยไปเลยซะโอเคๆๆจ้าลงไปแล้วโอเคป่ะโอเคป่ะมาเก๋
ကိုရင်ကိုကြညာအစိုးထားတို့ရတော့ကိစ္စတော့ကကျုပ်ကိုခိုင်းသားမှာတော့ကျုပ်တို့ပေးပါမယ်။ဩညာလေသမီးကျူကျူကပွဲရုံမှာကုန်နေဝင်နေလို့အင်းပြန်နောက်ကြတယ်။အဲ့တော့သူ့နားပါစေအိတ်ပါစေဆိုပြီးကိုရင်လှုပ်နေတာပဲ။ဒီပေါ်လေမိဘမေတ္တာဆိုအဲ့ဒီမိဘမေတ္တာဆိုင်ကခေါဆွဲကြတော့တော်တော်ကောင်းလား။ဒီကောက်ပြုံးနေတော့ပြန်ကြိုက်မိဘစိတ်ကိုကြောက်ခွေတာပေါ့နော်။ဟုတ်ကြောကြ။မညံပြောတဲ့မိဘမေတ္တာနဲ့တော့ခောက်ဆွဲကြောင်နဲ့ဘာဆိုင်လို့တော့ဟုတ်ပါတော့စိန်ကောင်းကြောက်ကောင်းရောင်းဝယ်လို့ကောင်းတော့စိယိုးတရားကန့်လန့်ကန့်လန့်ကိုတို့ကတော့တော့မသိဘူးလေမိဘမေတ္တာကိုရောသွားတော့မိဘအောင်သူကပြန်လာပြီးအဝတ်စားရတယ်လို့ဘယ်ကိုသွားအောင်လို့တော့ဟောဘိုးထားရလဲကြည့်ဦးဟာဘာဖြစ်လဲမိဘတနေလို့လားတော့ကိုတော့ကာလသားလေးများထင်းနေလားအမြင်တော့စိန်တော်နဲ့ခလောက်သာဒါမျိုးကမမခင်မညံတော့မိဘလေကွာယောက်ျားလေးရဲ့ရေးရော်ရင်းနဲ့အလူပဲအော်အော်မြည်ကြီးစက်ချနေမှုဒီရဲ့ပိုင်းတော့အရန်ကိုအလုံများထားတယ်။ဟုတ်တာပေါ့။ရင်နွေးချမ်းလေးတောက်လက်ဖက်ကလေးမြုပ်ဓမာယုံရဲ့ဖျားကားမှာထိုင်ပြီးကိုရွှေကျော်နဲ့လေပေါ်လာတော်တော်မောမောက်။မဟုတ်ပါဘူးကွာ။ဒီမင်းကအခုဆိုရင်တို့တွေရဲ့ဓမာယုံသိကြီးရတယ်။ပျော်ပျော်ပါးပါးစီစီကားကနဲ့ဖွင့်လှစ်နိုင်ပြီးတော့ရေရှည်တည်တတ်ခံရဖို့ဆွေးနွေးကြ။အယောက်ျားလေမိန်းမတို့ရောဟိုတကူလုံးညောင်းညာကြိုက်ခဲနေတော့လေ။ညောင်ပြေအညာပြေဆိုသလိုရွာရိုးကိုပေါ့ရှောက်မလို့မဟုတ်ပါဘူးဟိုဘီလက်ကလေးတပွဲတော့ဘာထုံးမလို့ဟာဖြည်းဖြည်းပြောပါခင်ဖြည်းဖြည်းပြောအပေါ်တက်အိမ်နေရင်အိမ်ကြီးပြန်လဲတိတ်ညောင်ညာနေရွာထိတ်ထိတ်သွားကိုပိုက်တင်စီမှာရစရာကုန်ကြီးတွေသွားတောင်းကြည့်သွားလေအေးပါမင်းပါရေအေးပါတကယ်မပြောလိုက်ချင်သမီးကကြောင်းပြီးတော့အမေဟူဘောကတော့ပဲရနေပြီမညို့။ဒီင်းကဘာလို့မှမလုပ်ဘူး။တနေ့တနေ့ရွာရိုးကိုပေါက်ရှောက်။ကိုသက်ရွယ်နဲ့လိုက်မှန်းမသိမလိုက်မှန်းမသိ။ဝတ်တင်မှန်းမသိမဝတ်တင်မှန်းမသိ။ကြောင်တိကြောင်ကြားကိုရုတ်ကားရတယ်။အဲ့ဒါဘယ်လိုလဲ။အဲ့ဒါ။အော်အမေညို့နဲ့ညို့ကိုမှအမနာကိုလောမပြမင်း။ဘာပြ။အေး။မညို့။ရှာ။ခေါ်နေ။ဘာလို့ဒီမှာနေနေတယ်လေရှင်တွေ့ရမလား။ပြီးပါတယ်မိမရေ။အညာရှင်ခဏကြုံမင်းမောင်ကောင်းကောင်းလိုက်ပေးတာဟုတ်ကဲ့နေနေနေပါတယ်ကဲသွားပါကိုပိုက်တယ်ပြီးပါပြီပါတည်ထားပါဒီဝါရီမတိုင်းစရင်းမှယောက်ျားရဲ့ဆိုရယ်ကဟောကြာပါပြီလားအဲ့တော့ခဏယောက်ျား sorry ပြေးသွားတာမညွေမီးတယုံနေမကောက်မီးပါတချိုးပေးလိုက်ရတယ်မလား哥，俺们别急着去，你不留路了。留路不来，俺们拿来路将来路啥了，俺路不偏不往了。给不好，就过啊。俺是留路啊，家里可能恁搞不俺爹没来没，恁现在呢俺老婆来看没。俺们路来家路呢，哪来家路还不往了？给不好，路不这样，路。路里还得哩。ငါဘယ်ဟာသိနေကြည့်ရရွေးနေလားကဲပါလောက်ပါဟာငါဒီမှာအိုးရီတဲထားလေးလာနေရဟာမင်းအိုးရီငါတဲမယ်လေဟာညနေဖိုင်ရှက်ပြုံနေမှာလေဟာ
ိုးလေးသေးချင်တော့ပွေးမသေးရတယ်နင်းအိုးမသေးရလဲငါဘန်းသေးမယ်နော်ကိုကြီးရွှေကြော်တို့များပြောင်းပြောင်းကြည့်လေကြောပါလေရှေပါဟုတ်ရခဲရော်ရမှာဆိုရင်ဟောက်ဘွားဟောက်ဘွားနဲ့စကားကိုများလေအကြီးရဲ့အကြောင်းနဲ့စကားပြောခိုင်းပြီဆိုလို့ရှိရင်စကားမပြောတော့ဘူးဟုတ်ချောင်းစိုးနေတယ်ခွေးကကြီးလဲနေတယ်လို့ပဲအတန်ပြောဘူးဖြစ်နေလားလဲနေကိုကကိုကြီးခွေးနဲ့နှိုင်းနေရဟုတ်အခုစကားပြည့်နေသားကြောတာဗမင်းကလေမလေးရှေ့ရင်တင်သားဘောခွေးနဲ့တင်သားနေတာနော်ကဲမားပါလေဒီနေ့ရငါမားပါလေအချိုးမပြည့်တဲ့အမိုင်းဟုတ်ဆုံးကတုံပါတယ်လေဆုံးမလို့တဲ့ကလေးတွေများဟုတ်ကဲ့ကောင်းပါနဲ့ရထူတွေကြော်လို့ကြော်စုံအုပ်တွေဆုံးမကန်တွေကြော်လို့ကြော်နဲ့ဒီကိုယ်ရဲ့ကလေးနဲ့ငါလက်စီတွေကိုမတွေ့ဘူးမလဲလောကကြီးကမှရှစ်စိတ်နဲ့တွေ့တာတဲများသကောဟမ်ကလေးတွေလောက်ကအဆင်မပြေကိုယ်တိုင်ခါလောက်လိုက်နော်ဟွန်းငါကိုယ်တိုင်လောက်ချင်တာနော်အကူကြီးတို့ရွှေကြော်နဲ့ရေရဲကစိတ်တိုင်းမနေရမင်းမတွေ့ဘူးလားအဲ့ဒါကြောင့်ကဲကလေးတွေလောက်ကကိုယ်စိတ်နဲ့မတွေ့လေကိုယ်တိုင်လောက်ပါပြီးမှပြစ်တောက်ပြစ်တောက်နဲ့ဟင်ရှင်းဟာလေဘလို့တော့အမားအမနော်အဲ့ဒါမှာမတော်လူဝတ်ထွက်မှာတွေ့လိုက်တဲ့တင်စင်ဆိုတဲ့ကလေးမဒေါ်စိမ့်မီမလားဟုတ်တယ်လေအဘဖြစ်တယ်ဘာဖြစ်ရမလဲဒီနေ့ရေမင်းရတဲ့တင်ချာမကြည့်လို့အသက်က15နှစ်မပြည့်သေးဘူးဝတ်ထားတာဇာပေါင်းနဲ့အထဲရတယ်နဲ့အကုန်လုံးဖောက်ပြီးမြင်နေရတာတောက်ကိုရှင်မရှင်အလူဝတ်ပြန်လာပြီတဲ့ပြောနေတယ်ခုမှကိုစိတ်ကဲမကြဘူးဟမ်ဆက်ကလည်းပြစ်တော့ပြစ်တော့ပွစီပွစီနဲ့နားနဲ့လည်းပူလိုက်ပြီတို့ကြောက်ပေါင်းနေတော့စိတ်တိုင်းကြရလားစိတ်တိုင်းမကြတဲ့ပြောတော့ควาเป่နဲ့ควาเป่လို့ရအောင်တင်းနေဘာလို့ဆုံးပြောနေတာလဲဟိုငါတို့လက်သေးပြန်ကွာဟိုစားရီပီတီတရားလို့ကွာဝေဖန်ရင်းရှိမှတိုးတက်မယ်ဆိုတာလေအဲ့ဒါကြောင့်ဝေဖန်နေတာရှင်ကဝေဖန်နေတာမဟုတ်လေကန်နေတာလေကန်နေတာမားပါတယ်ဒီနေ့ငါလည်းမားပါတယ်ပြောမပြောချင်ဘူးဟုတ်ကဲ့ဒီပြောမပြောချင်ဘူးလာပြန်ပြီမပြောချင်လို့သာတော်တော့တယ်ဒီကတော့ကိုရှာသားလာတယ်။ဟေး၊ကိုမေးဒီတော့အလားရှိလို့များပြောမပြောချင်ဘူး။ကဲ၊စကားရဲဆိုအပြည့်ထွက်စမ်းပါ။မမမထွက်ပါဘူးမ။အစားဖတ်တာနားဟမ်းဘူးပါ။အဲ့ကဲဒီမှာဟဲ့။တို့ဖေဖေမေမေနဲ့ညီမလေးညူမော။စားသတိပြနဲ့စားထည့်လိုက်ပါလေ။စားလို့တင်မောကအခုဖိလစ်ပိုင်မှာပါ။အင်း။အဲ့ရပြီးရင်တင်မောကစင်ကာပူမှာတောင်းတယ်မှာဆိုတော့စားလို့တင်မောပြောင်းရမယ်။ပြောင်းရမီလေ။အေး။ဒီမောပြောင်းလဲကြောင့်တားလို့တနားနလာနားရမီ။ဟာ။အဲ့ဒါကြောင့်တားမြမပြူပြန်လာမှုစိတ်ကူးထား။ဘုံကြီးဝမ်းသာလိုက်တာ။အေးဝမ်းသာလိုက်တာသူကြီး။ဒီငါလည်းပြောရမယ်။ဒီမောသားဘွားနဲ့နေရပြီလေ။ကိုယ်နိုင်ငံကိုပဲတတိယနေရဲ့။ဒီပြည်နဲ့မိမိကျမရဲ့ဂရုစိုက်ပါ။မာရီရတော့စာချိုးစားပါ၊စိတ်မာပါ။တားပြန်လာခင်ကြီးကြလို့ရှိရင်ချိုးပြီးကြောင်းကြပါမယ်။တားဤအာကာရွှေ PS မြမလေးအတန်ထွက်မဖက်လေ။ဘာဖြစ်လဲ ဘာဖြစ်လဲ ဘာပေါ့ဘူးကြီး ဘာလေးကြတာလဲ ဟာ ဦးမေမေရဲ့ ဟို ဘာအင်္ဂလိပ်လို့ ဩ အင်္ဂလိပ်လို့ရေးလို့ရှိရင်တပြက်ဘာသာပြန်ပြီးမှဖြစ်မှာပေါ့ ဘယ်လိုနားမမလဲ ဘာသာဘာသာဘာသာပြန်ပြီး ဟာ ဦးမေရဲ့ ဩ အခုဘာသာပြန်လို့ရှိရင်လေ ဟို ဘုရား အတိတ်ပိန်ပေါင်းသွားလိမ့်မယ်အဲ့ဒါလေးသမီးအချိန်နဲ့စားကြည့်ရမယ်နော်ဟုတ်ကဲ့ ဒါမှမေ့တဲ့မယ်ပြော ရ အေးဟုတ်ပြီဟုတ်ပြီပြောမပြောချင်ဘူးပြောရင်ဖက်ပိတ်ဟုတ်ပါလေပိတ်မှာပါမပြောဘူးလို့ပြောပြီးပါပိတ်ပါတို့ရှိမြန်မြန်ရှောက်စမ်းပါကွာမိပုံစံကြည့်ရတာလေးတီလေးကန်နဲ့ဟာသူကလေးတာမဟုတ်ဘူးကွာဗိုက်တွေကအစားအစာတွေကလေးနေတာဖြစ်ရငါအခုမှ3ကောင်းတော့ပြန်ဆွဲတာအခုမရှိနိုင်မကယ်နိုင်ဖြစ်နေပြီကွာဘယ်လိုရောဒီနားမှာခဏထိုင်နားအောင်ကွာနော်အာစကားပုံနာစမိုးနစ်ကြီးပြည်တယ်ဆိုတာဖြစ်နိုင်တယ်ကွာမင်းတို့အမိပါလေစူစကားပုံနာနဲ့ဆွေမျိုးဆက်ကြည့်ဘိုးဘာပြည်ပြည်တော်ခဲ့မဲ့အမျိုးတလားဘာဖြစ်လို့လဲဟာမင်းတို့မျိုးပါလေအလူအိမ်တို့အာကျုပ်ပါအိမ်တို့ဆိုရင်တစ်ဖက်တစ်ဖက်စားတယ်အမျိုးဖြစ်ရကွာဒါတော့ကိုလေးကောင်ဒိတ်ဒိတ်နဲ့တဘောဖြစ်ရပါတယ်ဘူးရအောင်ယူမင်းဒီနားမှာထိုင်တော့အာကာရှုကိုဂရီးမရဘူးဩအေးဟိုဂျူဂျူကိုလေရီးစားစကားလိုက်ပြောတော့ငါတို့နဲ့အဖော်လိုက်ပေးခဲ့တာလေဒီဟုတ်ပါပြောတာThank you.
င်ကျူးတဲ့ကတော့အခုမှဖောက်တာမဟုတ်ခင်ငယ်လေးတွေကဖောက်တာဒီကျူးတဲ့ပြောပြတင်ငယ်ချင်းတော့မဟုတ်ဘူး။ကိုကဟာတင်တော့တက်ရတော့ဘာလို့ကြီးသက်သက်ကပြောမှာမတူဘူးကွာ။ဘာဖို့တော့တာ။ဒီအဲ့ဒါပဲကွာ။ဒိန်းတလေးညဖန်သားဆိုအဲ့ဒါ။ဘင်းဒီကိုပြောမဲ့စကားကြီး။ကျန်နေတဲ့ဘာလဲဒီလိုရ။ဘယ်လိုလဲ။ကြောက်ကြောက်ရကြောက်ဒီနေ့ဒီနေ့ကြောက်။ပြောဖို့မင်းနေကြည့်တာကပြောအကနင်းနော်ဟာနင်းငါကြည့်တယ်ကျူးကျူးရယ်ငါနင်းငငယ်လေးတွေကချိန်ပြီးချိန်ခဲ့တာပါကျူးကျူးရယ်နင်းငငယ်လေးတွေချိန်ခဲ့တာပါငါတင်မတက်မှာဆိုတော့လေနင်းစိတ်ပချလို့ပါဟာဒီမောတက်တော့မှာဆိုတော့ကျူးကျူးချာနင်းငါကြည့်တယ်ကျူးကျူးရယ်ခေါင်းနင်းပြန်ချစ်ပါနော်နော်ငါကြည့်တယ်ကျူးကျူးရယ်ငါ့ကိုနင်းပြန်ချစ်ပါနော်နော်လို့No. Aka! Pipi da over. Ha, juju le. Ha, lan au lan le. Ni ka ma. Ni ku ngao yi za saka biao nian la. Tuo xue ne ayu de ko za biao bei nian la. Oh. Ha, du du bei le. Ni ya, tuo xue ayu ngao tao a tao yi za saka biao a ba. Ha, mo bu, mo bu, mo bu. Ha bu. Le, ko yi za saka biao jin na, yi za saka biao ma ha yo. Nga, a biao ma saka le.沒有啊我連腦裡跳沒著幹著叫到腦了快你問呀你有看到咧我表姐這個不必得無我也不必得無叫你老婆把你舅舅啊你對我你聽不到帶你阿撇飛來了嘟嘟嘟嘟進來了呀အခုတော့ကဘာပတ်ပြီးအလုံးလုံးတွေကောင်းဆိုတော့အရင်လိုတော့မကြောင်တော့ဘူးနဲ့ထင်ပါလေကွာဟုတ်ဒါနဲ့ရောကိုကတော့ဆက်စားတာလေဘာလဲလေမကြခင်ပြန်လာတော့မင်းတဲ့ဒီမှာကြည့်တာကြည့်လိုက်တာဟာတူလို့ခရုခုခင်ကျိုးရမရှိတော့မှာပေါ့ကွာတော့ဒါမှငါကြော်ရနော်မင်းချက်ကန်းဆောင်တို့ဒီဒီခါနိုင်ဘူးတဲ့ကိစ္စမင်းဂုံနေရပေါ့ဟာလားအခုနိုင်တယ်ဘယ်တော့ငါ့ကိုနိုင်ဘူးလို့ပြောတာအခုနိုင်တယ်အခုနိုင်တယ်ဟောအဲ့တော့မင်းဂုံမစုံဖြစ်နေတာဟုတ်ပါဟုတ်ပါအယူကြီးပြောမပြောမိမကြောက်ရတယ်သူများကြတော့လေအပြစ်မှာခွေးနိုင်ဝတ်နိုင်မဲနိုင်နိုင်ကျွဲနိုင်နွားနိုင်မဲနိုင်နိုင်ကိုယူဝင်ကြတတ်ကြတယ်အဲ့ဒါဘာဖြစ်လဲဒီလားတစ်ခါမှမနိုင်ဘူးတော့ဟာပါဟဲ့မင်းပါစကားပြောတာမြမလိုပြောလိုက်တာလေဘာလဲမင်းကဘိုးလိုကြားကြည့်လို့လားဘိုးလိုကြားကြည့်ငါသားသိမဘုရားဆင်းလိုက်ငါဘိုးလိုသိမင်းပြောမယ်ဒီကနေ့ကြက်ဖြစ်နေလို့ဘယ်တော့ဆိုလို့ရှိရွာဟာဘာလို့ဆိုမင်းဘာလို့ဆိုလို့လဲမဖြစ်ရမင်းကသတိရှိစမ်းနေဟာတောင်းလာမှလည်းတော့ပြောလာတယ်ကောင်ဆမ်းတယ်ကောင်ဟာကြောက်မင်းကိုစိတ်ရယ်ဘိုးလိုတော့မကြည့်မကြဘူးတော့ချင်လို့ဟာဒီကခေါ်ပါဘာမင်းဘာလို့ပြောလဲကောင်ညိုလို့နားတက်လိုက်တာဟဲ့ဒီလိုပေါ်တော်တော်ဥကြောင်းအောင်လုပ်နေလုပ်လို့လေမင်းမိမပြစ်ထူပြစ်တည်းရှိမှမင်းငြိမ်ကုန်နေရတာငါငါမိမနဲ့ငြိမ်ကုန်နေရပြီမဲ့ငါလောက်ချင်ရလုကုန်ရတဲ့ကောင်မင်းလိုမျိုးခင်မောက်လေဖင်တုံချီချောင်းကြောက်တဲ့မရေကြောက်ကောင်မျိုးမဟုတ်ဘူးဟာဟာဟဲ့ငါမိမောက်ငါကြောက်တာမဟုတ်ဘူးကွာချစ်တာချစ်ပြတာအဲ့လိုချစ်တတ်တဲ့လူမျိုးမလို့လေငါစီမှာအချစ်တရားပုံနေပြီးတော့ small လေးတော့ငါဝေပြီးရတယ်
မင်းမအဲ့လိုရှိလို့ဟဲ့ပြောတယ်မဟုတ်လားမင်းမရှိလားဟမ်ဟမ်ဘာလဲကွာနားလေမင်းရောရမ်းကိုတနာတယ်ကွာဟမ်မင်းပါလေမင်းမင်းမအဟောင်းကြီးကိုမကောင်းလဲသုံးကောင်းလဲသုံးနေရတော့မင်းပုံစံကလေတပြေးပြေးနဲ့ရှင်းဟောင်းပစ္စည်းတဲ့ကိုတူနေကွာရှင်းဟောင်းပစ္စည်းလိုက်ရှာရာကြားလို့စားပြီးတော့တွေ့လို့ရှိရင်မင်းပိုးလေလို့ရောမင်းကိုရှင်းဟောင်းပစ္စည်းဆိုပြောမင်းကသိတယ်ဒီကောင်ပဲပြီးပွဲသွားပြီ။မင်းမင်းဘာလို့လဲ။ဒါကဘာလို့လဲ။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 ဟဲ့ကွာ။ဟဲ့တော့ဘယ်လဲ။နောက်တစ်ပွဲဆက်ထူးမယ်ကွာ။ပြန်မယ်။ဟမ်။မင်းနဲ့ကိုယ်တော့ဆက်ကိုပါမပြန်မယ်။အာကြောက်သွားပြီလားကွာ။ပြန်မယ်တော့ပြန်မယ်တော့ရှင်းဟောင်းပစ္စည်းရေပြန်မယ်တော့ကွာ။ဒီမှာငါမသားပေါ်နေပြီဘယ်နဲ့လုံနေနေ။ဒီမြောင်တော့မပြတ်တတ်သေးပါဘူး။ဟော။ဒီမြောင်နဲ့ပြတ်တတ်ရှင်တယ်ဟဟ ला ။ငါမပြောတဲ့ရှင်ငါလုံးလိုက်ရ။ကြောကြော။အဲ့တော့ကလေပြစ်ဖို့မဟုတ်ဘူးစောင့်ထားနော်။တော်သေးရဘူး။ဘာပါအရှင်မငါ့ကိုဒုံးနဲ့မစော်သားဘူး။ဒီဒုံးနဲ့ကမဖြစ်ပါဘူး။ကွာ။မဖို့လည်းပေးရမယ်။မို့လည်းဝယ်ကြည့်ရမယ်နော်။အေးပါဟဲ့။ညလေးမားတန်းပြောပါရနော်။ကိုကလေအခုဖိလစ်ပိုင်မှာတဲ့။ပြီးရင်စင်ကာပူမှာတမောတောက်တင်မှာမို့လို့အချိန်ရရင်ရောပြန်လာမယ်လို့ပြောတယ်။ဟမ်တကယ်။ဘာသာလိုက်တာလဲ။ဘယ်ဆက်လာမှာလဲ။အဲ့တော့ဆိုင်းမှာထည့်မြေထားဘူး။ပြင်လာကနေကြရင်ဖုန်းဆက်မယ်လို့ပြောတယ်။ဘာဖြစ်ဖြစ်ပါဟာအကပြန်လာမယ်ဆိုလို့ဘာရောင်းဝန်းတာပဲသိလား။ကျွန်တော်အခုမောက်လိုက်ကြည့်။ကျင်းပါပါ။တကယ်ညငါကြီးကိုကြာ။အကုန်းမျက်နှာကြောင့်နော်။ဟာကြည့်ကြည့်ညလည်းငါလာလဲပြောပေးရသေးတယ်။တွားပြီနောက်ဆုံးကနေမပြောပြရအောင်။အလကားစားပါ။ရမ်းမလေးကိုချစ်လို့စား။ချစ်ချင်
ပါဖို့အများကြီးပါလို့မှာလဲပုံလေးဆယ်သားပဲလို့ချင်ပါပဲတထွေးတယ်တစ်စီးကုန်လဲသူ့ကဒီငါးချက်တာလဲချီတူအောင်ဆောက်အောင်မှာတော့လုပ်ပါလူချင်းမအောင်ဆောက်ပါဩမင်းကမခက်လိုက်တာဆယ်သားပါရောပြပါရောရောပါရှင့်ဒီနေ့ဒီနေ့လုံးဝရှူတရားကိုပဲရမယ်ဩဒီနေ့မြို့ကိုခေါ်လိုက်သွားတယ်ဒီနေ့စတဲ့ကြမှာတရားမလို့ဒီမီးနဲ့ငါပြောမပြောချင်ပါဘူးကွာလက်ရလက်ရနဲ့ចောင်းပွင့်ထားတာပဲကောင်းတယ် ကျောင်းပိတ်လို့ရှိရင်လေဟိုကျောင်တို့ဒီကျောင်တို့နဲ့ရှောက်သွားနေကြတာပဲလူဖြစ်နေတယ်ဒီကျူးပိတ်ဆက်ပြီးတော့ဖော်ခွာသွားတဲ့ဟာကိုမနေ့စောစီပြစ်တော့ပြစ်တော့နဲ့ဘလို့ဖြစ်နေတာလဲဖြစ်တဲ့ပြစ်တော့ကပြောရမယ်လေအဲ့ဒီဂျူဂျူးဆိုတဲ့ကောင်မလေးနဲ့ကောင်းတဲ့ကောင်မလေးမဟုတ်ဘူးပြန်လာမှစိုးဦးမယ်မပေါင်းနဲ့လို့ဘလို့ဖြစ်နေတာလဲဟမ်သမီးဂျူဂျူးလေးကတိုင်းအာကာရ
ာမရှင်နဲ့။တော့ငါပြောမပြောချင်ဘူး။ငါမကောင်းဘူးဆိုမကောင်းဘူးပဲဒါပဲ။ဟွန်းညော့အကျွေးအောင်လေ။အကျွေးပြန်စရာမရှိဘူးတော့။အကုန်ယူပါဆိုတော့လည်းမယူဘဲနဲ့မတရား။နောက်မှပြန်လာအောင်နော်။ပြီးရပြီးရ။ဒီနေ့ငါဘိုက်စားနေပြီနော်။စားတဲ့စီကမြန်မြန်နေလို့ပဲ။ဒီတကောင်မွေးထားပါလေ။ငွားတကောင်ခင်းရတယ်ခက်။ဖေပြော။မဖေ။ဟေး။တော်မင်းကြီးကလာလား။โอเค။ကောင်းနေပေါ့လေ။အမလေးမကုန်ပါဘူးမမခင်ရဲ့။ငါချက်တော့ချက်နေတယ်လေ။ဒါပါဖြတ်လိုက်စားမှာတခါလေ။မင်းစားစားပြီးပါပြီ။ဟွန်း။အယူချင်လဲနေကြတယ်။ဘာလို့မခင်ပြောစားရှိလဲပြောစားရှိလဲခဏတိုင်းကျုပ်လေးမခိုင်းချင်လို့မှာ။ဩ။အမလေးပြောမှာပြောမှာ။ပြောချင်လို့လည်းစက်ကိုရပြီ။သမီးကဝင်ရတာနော်။ဒီပါ။ကိုရှိမုံနဲ့မမတည့်ရတယ်။မမခင်ရဲ့သမီးချူချူလေးကိုဘာပြောရမလဲ။ဘာပြောလဲ။
ယောက်ျားရှိမိမရဲ့ရှိရှိနောက်ထပ်လာအေးလာပြီကြောက်ပြီမိမအိမ်မှာရှိတဲ့မြဆန်းပေါက်တွေအကုန်ဆင်းဘာလို့လဲမိမစောစီးကွာကာရာအိုကေဆုံးလို့လားโซเซียล่ะตอยันขึ้นมึงดีใจเปียวอีอัตตนาเนี่ยตะยัวลงจ้างออกไมโครโฟนเนี่ยออเซ่ขึ้นมั้ยฮะบดุเนี่ยแหละบดุชื่อมาแหละชวยหมอเนี่ยติติบ่อ้าวมาง่าจองตีเสียได้มั้ยตั๋วยะเลยชวยหมอเนี่ยสรแล้ว5นาทีถึงอสินทิพย์เสียได้แม้มาหมอรู้ชื่อตอกพวกเยบาสินทิพย์หลุดมาโลอ้ายรู้ชื่ออยากจ้างมากูไปแล้วยันขึ้นไปมั้ยก้าวมาตอเนี่ยๆเสียซะฮัลโหลแฮ่ๆเอาลงซ้ํามาอยากจ้างเองလုပ်ပါမြန်မြန် Hello Destiny 1234ခေတာရဲ့နော်ဟဲ့ခေါ်မကတင်းတင်းဆိုရဲကောင်မနဲ့ရွှေမော်ဆိုရဲအကောင်ဟမ်နင်တို့ကငါသမီးဂျူဂျူဟဲ့တိုးသားပါငါသမီးဂျူဂျူမကောင်းကြအောင်ညီတို့ငငယ်ဘလောက်ကောင်းနေကြတော့ဟမ်အယူအလုံးပြအောင်ငါဖော်ရမလားမင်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 း他天天不留意你，没见着。
ကျမ်းမာပါသေးကွယ်ဟဲ့အမောအဲ့ပါပါအေးဖရာတရားတန်ခါဆိုတော့ယရနာ၃ပါးကိုမိတ်နေကြားလားဟုတ်ကဲ့ပါတိလာကုံတမာတိကုံပညာကုံနဲ့ပြည့်စုံအောင်အခုရွယ်တွေကတရားအားထုတ်စိတ်ကိုဖြူစင်အောင်ထားကြားလားဟုတ်ကဲ့ပါတခြားမကြည့်နဲ့ကွာဘာဘာဟုတ်ကြည့်တိလာတမာတိနဲ့ပြည့်စုံတော့ တယောအလုံးကချစ်ကြောက်ယူသေးရတယ်ဟုတ်တယ်မလားအဲ့တော့ဆိုတော့ကဟိုမိဘငါစကားပြောရပါလားတယောအလုံးကဘာဘာယူရုံကြောက်ကြီးဖြစ်နေဆိုတော့ရောက်တော့ဘာကွာဘာယူကြောက်ကြီးလဲချစ်ကြောက်ယူသေးတာကွာဘယ်တော့ကဘာဘာယူကျွန်တော်မှတ်တာနေမှားမှားမင်းတော့မင်းငါပရိစိတ်ခံနေမလို့ငါစိတ်ကိုလျှော့လိုက်အဲ့တော့ကွာ တို့ချုပ်ပြောရလို့ရှင်ငယ်ရွယ်စဉ်မှာဖခင်တရားမမေ့နဲ့ရက်ကျိုးရွာကျိုးတဲ့ဘူးအေးအဲ့ဒါဆိုလို့ရှင်ကြီးတိုင်ပါဖြစ်မလဲဒီလားသေးပါမယ်ပါပါဟမ်ဘာကွာဖိမတို့ရှောက်ဖြစ်ပါဘာမှယူပြီးလို့ဖြစ်ရတော့ကတော့မဖြစ်နဲ့တော့မဖြစ်နဲ့တော့ငါပဲဆက်ပြောမယ်အဲ့တော့ကြီးလာရင်ဖခင်ရိတ်တရားရိတ်ခိုးပြီးတော့ဖခင်သားတော်ဖြစ်ခံယူသင်ကန်းွက်ကဲမကောင်းဘူးဟုတ်က
တော့ဘာမှလည်းပရိစိတ်လိုက်အောင်မင်းနဲ့အလကားမနေဘဘကိုဆောင်ရင်းနဲ့ရင်းမြေတော်မမတရားရှုမှတ်ဇင်းညံလျှောက်ကြားလားဟုတ်ကဲ့ဘဘရှိမှာပြီတော့ဘဲကောင်းပါမယ်ဟုတ်ပြီလားအဲလက်ဆောင်လေးပေးလိုက်ကြလို့မင်းအဲ့ဒါပေးပြီပွာမင်းမကြောက်ဒီမှာခဏအဲ့ဒါဒီမှာ MP4 မင်းမတို့ငါပေးရလို့ပြောလိုက်တယ်မင်းမတို့လက်ဆောင်ပါပတ်စံပေးပြီးဝယ်ခိုင်းလာမှားလိုက်တာဟိုဒေါ်လာ60တောင်ပေးရတာကွာမင်းငါမဝယ်နိုင်ဘူးမင်းကမှားလိုက်လို့မမကျူကျူကအဲ့ဒေါ်လာ60ဘယ်ရရအကိုကြီးပေးတာငါမပေးပါဘူးကွာမင်းငါ့ကိုငါ့ဘာလို့ပေးရမှာလဲသူတို့သိမှလည်းပါတော့အဲ့ဘယ်ရရလဲဆိုဖယောင်းဖယောင်းနန်းမင်းက
ไม่ยอมเลยกูเอ้ามึงเอามาแบ่งพี่น้องอ่ะงาดิวเปลี่ยนเผาขึ้นมาช่างไปผิดจักเลยนะอ๋อเราแม่มาดิวอ่ะเปลี่ยนมาเผาอูลงมาแล้วดิเผาเปลี่ยนมาเผาอ่ะดิวอ่ะอ๋อนี่บอกว่าแม่มาดิวอ่ะเปลี่ยนมาเผาขึ้นมาไม่เปลี่ยนมาเผาจริงๆสุดไม่เผาเลยมา ทำไมตะคู่เราไม่เอาเปล่าเปล่าเปล่าขนาดนี้มาอ่ะไม่มีแน่จริงๆเนี่ยโลสปีกาเนี่ยยังผิดอ่ะเปลี่ยนมาเผาอ่ะอูเลยฮะเฮ้ยโหอะไรสรุปสิเลยบ่าวจนเนี่ยปุ้ยพี่เนี่ยบ่าวพี่จะได้ล่ะตรุอ่ะไม่เอาไปอ่ะแล้วไว้ไว้จ่าเนี่ยไปให้เอี้ยเนี่ยฮ่าเข้าเลยว่าเฮ้ยโทษจะใส่ตาดีล่ะมาโทษเรามาโทษไปบ่าวบ่าวอู้ช่อๆเนี่ยบ่าวอู้เวมาวนซะโหลกวยอ่ะปี้ว่ะโทษไปโหลว่าโหลนี่ ยังมาเล่าไว้จี้อะไรได้ไหมไปไปก่อนเลยฮ่าฮ่าฮ่ากูอยากตัดตัวอะไรออกมาอ๋อยังนี่เลยแค่นั้นเองกูอ่ะโอ้ยนี่เลยมามาจู่ๆกูอีดีฟงเสร็จบ่าวเนี่ยเจ้าอะไรนะกูจะแข่งอะไรตัวอ๋อเออเราเช้ามาโมกูอีอ่ะพาพี่รู้เลยกูมามาจู่ๆฟงเปล่าเลยไม่มีอนาคตเราทายนี่อ่ะฮัลโหลฮ่าฮ่าตัดดิบตัดดิบกูอยากตัดดิบ มามาจูดอลลาร์60เบียร์ยาเลยจ้ะตัดดีบีบีเอ็มพี่บอกไม่ให้ยาพี่บอกกูอยากกับเสียยาละบ่เบียกูอยากกับเต็มหมดอ่ะสุดดอลลาร์นี่ยาละลีมามาจูดจูว่ากูอยากกับยี่สิบสุดกูอยากกับเบียร์ละแล้วเสร็จแล้วกูอยากกับมามาจูดจูพงจองมีเวรยาละเฮ้ยยาวะเลยยาวะเลย พวกเราก็พ้นจากในกิจสาบไปตาคงไม่ส่องให้มาอู้ตอนนั้นเราก็ยากเลยไอ้หมาบ้าไอ้หมาตายเนี่ยยี่ยี่ที่กูว่าต้องฉลาดนะเนาะฮ่าจ้าเลยตัดยันเลยคู่มันก็มาสิ่งเดียวจะนี่ดูมาว่าเลยงาเสียสังอาเพี้ยนนี่ดูมาว่าเลย ทำมาทำรู้ละอาสุนจะมาขันจังไหมไปเว้นเนี่ยโดนว่ามาแต่งไปมาโลเคชั่นของตัวจ่าไอ้ข้างมาเป็นเพลงเพลงเพลงดีเลยอ่ะเอาไว้หนาตีอ่ะนายยังอ่ะมาเพลงเลยดีเนี่ยตัวนี้อ่ะตัวสู้ยิงตัวนี้ก็ดีเหมือนกันอ๋ออันนี้ก็ดีดีเจ้าอันนี้ก็ดีจริงเอา ตัวตัวขนาดนี้เนาะในน้าจะต้องมองอ๋อมองตัวทำไมสั่นโอ้โหอุดูอัดอะไรเนี่ยเรื่องมันแค่นี้อ่ะ อ้าวกูยิ่งสั่นเลยนี่มาเรียกเบลูเลยอุ๊ซ่าอ้าวมาว่ายี่อะไรเห็นหนูยี่อะไรด้วยเลยหูอ้าวมองดูกับตัวตัวเป็นอ่ะก้าวมั้งล่ะหูนั่นน่าจะสุดเลยกับบ่เลยนี่ไม่เอาไปทำอะไรกูไล่เลยเด้อฮะหูอ้าวมองขึ้นมาตู้บ่ายอุ้ยเชียวเลยเจ้าอ่ะเห็นหนูเนี่ยเอาเลยแล้วเนี่ยหูก็ใจยิ้วอะไรไหมไม่เลยกูยิ่งสั่นรู้มั้ยพี่นี่เลยจ้ะกูยิ่งมาว่าจะรับพี่สู้อ้าวมองไปกันหาหนี่เลยจ้ะข้าเลยอ้าวมาตู้
阿妈来没去，你妈来没去。阿罗，你越要你，我越是个白要路白跑，我们的。阿罗，你这这地上阿弄嘴里面呢？也罢嘞，输吧输吧，过一早来对没？你妈哩阿罗哩，过一早努毛在你们对路努毛那带红包没呢？就到搞努毛那对过一早就搞苦嘛表没了。你妈哩，得。妈喽。你妈哩，一路没落哩，我不然忙着忙着你们好，心里比侬困难，好不呢？好不，过一早阿罗送你，就到龙井。哎，你妈哩耶，过一阿罗哩，你妈哩都到龙井了，喏喏喏。对个啦。哥要忙啥呀？哈，啥啥？你妈哩介绍啥阿猫？哥伊没收呢。啥声音？那哪叫人帮呀？哈，帮我么？你妈哩耶！我讲两个包里边，你妈哩介绍路帮。叫人嘛啥声呀？哈，说嘛不？俺你妈哩可里里边去，你妈哩叫人嘛介绍路说话呢。啥声音？是啥啥呀？哎，你爸表？俺爹表，爸表的。对啦，是农民。哥一早就到农忙的，一早撇钱表，
你妈俩哭他不表扬我的，然后叫他。他让我把我表扬。哈哈哈哈，没来呀，这对毛利就住过你也能得地呀，这一年的乱你们小镇能给你吗？对毛不你不要过我带带阿卡萨路去顾问马比便要钱的事情你也能拼命阿拉巴比路来说我马比大妈说路去我这都离去也抓了看那里能便要来吗？他们话咱这把大人也是家路行，俺姑叫你奶奶啊，俺妈妈奶奶么好把拉出来对呢。俺爷爷呢，哈个那皮多来过，老李，就就那楼嘛快没你见了，都是你你见没过，你这靠边有点卡着路，帮米巴流喷标兵，那喷米巴流拿炮开来着，俺那就就话嘞。对原来嘛，都有你比较机变那个家了，那分明把人家保住家嘛，对家嘞。而且家了嘛，别话，往年就就那都有你家嘞，他家了嘛呗。我不一样呢，虽然比较吃开的面，我多吃点吃着。哦，我妈嘞，姑爷家旁边的话叫，没那也表皮皮呢，啊，姑家一门哪里就。妈妈生你们呢，想家了没没有嘞？妈咪耶，你可以阿家哩，他妈来都住你这边耶。哦，家里面妈妈耶，住你那边，住你来过。你阿表来来打耶，阿公阿老皮皮皮皮呢，可以阿家老皮皮呢，这妈妈对啦，阿老爹阿妈不老都住你路呀嘛。哦，弟妈妈你路咪阿嘞？老来嘛，皮皮，毛脚皮嘛，皮皮短的个。啊，故意啊个，多拉的下拉嘛是咯。皮皮嘛，皮皮因为皮短的嘞。嗯，我短的来的嘛，懂吗？哎呀嘛，故意啊个，到木屋里面一边嘛。给多嘛，哎，谁你啊家嘞？过来嘛，阿老师。来。OK。什么？嗯，他不要嘞。姑老师，他妈有毛心的嘛？我大爷，大伯三五三呢。阿大爷呀，你妈他妈还有哪里钱？怎么了？你们家的很少呢，这白些个刚刚的吃他了。OK， 那阿姨走。啥嘛？我啥呢？我多不听话的很呢，在阿娘的。哦，你妈厉害的，够很厉害，啥子的都。哦，厉害。难道阿大伯把你教大的呢？爸爸表不，阿皮了。哦，爸爸皮包大爷，你讲你有包的没啦？多加，为你用的，毕竟你也骗你妈叔叔啊。没包没没，大爷，我他妈来也没修，大肚子硬里边，已经掉了七大包没。哈，没没表情呐，老老该该路没来铺板的。老老该该路没好包没，好麻烦。没有到，我都饿没。哦，爸爸没包大爷，爸爸没多包，给三三，三个。阿妹妹，我大伯伯有，他妈有，他们来补皮啊。补啥么？六包大爷，大伯伯啊，补加毛为啥没来煮的？大伯伯啊嘞，银行那个煮了，皮鸭皮鸭也可比了，皮鸭皮鸭肉多多骨肉的大爷。哎呀，老姑姑。是啊，俺也要做做这边那个啥的，特别需要。第二张第二不嘛切卡的，你做点啥的，我去搞。好的，阿哥。那不是龙啊，上报的 speaker 神秘了，买我哦，你这样话。哈，都看了。爸爸一路把伊忙的，我先把送在到了。我头嘛路嘛了嘛，脑袋都不会太差的。确实也讲来的话。
ခုလိုဖြစ်ထားဆိုတော့ငါသိလိုက်ရတော့ကြွားတော့ငါဘယ်လိုမျက်နှာပြရမှာလဲညီမလေးနဲ့ရှက်တာပါပဲကိုကိုရဲ့ဖြစ်တော့ငါဆိုရင်ညီမလေးနဲ့ကျူးကျူးနဲ့အိမ်ထဲကအိမ်မင်းလေတစ်ဖက်တောင်မထွက်ရဘူးကိုကိုသိလားငါတို့ကတော့နှစ်ဖက်မိသားစုလို့အရင်လိုပဲပြန်ပြီးအဆင်ပြေစေချင်တယ်ကွာဘာလို့လူငယ်ချင်းကဘာမှဖြစ်တာမဟုတ်ဘူးကွာလူကြီးတွေအဆင်ပြေအောင်မလိုလုံးကောင်းမစဉ်းစားရအခုမင်းရောက်လာတော့ငါ့ကိုပိုးကြီးအားရှိတာအလဲစဉ်းစားနေတာကွာခုလိုမျိုးတွေဖြစ်ကုန်ကြတော့ကျူးကျူးနဲ့ငါနဲ့ကိစ္စရှေ့ဆက်ပြီးပြဿနာဖြစ်လာနိုင်တယ်။ဟာရောတော့ပြန်ရောက်နေတာကွာကျူးကျူးနဲ့လုံးဝမတွေ့ရသေးဘူး။ဘွေးရုံလိုက်သွားတော့လေကွာជីကြီးခင်ရကျူးကျူးနဲ့ကအမြဲတမ်းရှိနေရဲဆိုငါဖြောင်းမဝင်ရဘူးဖြစ်နေတယ်ကွာ။ဒီလိုလို့ပါလားကွာ။ဟဲ့ငါလောကြောက်စမ်းပါဦးကွာ။นูหมอโอ้มึงจูจูสิพ้องสะคายมิแล้วมึงเปล่าจินน่ะเปล่าคายวะโอ้มึงชิงเนี่ยนะรู้สิเนี่ยโตตตะๆชิงอ่ะเนาะเฮ้ยบาเลยจูจูมาฮัฟฟ์โอชิหรอล่ะตู้มาฮัฟฟ์ไม่ชิอูกูยะดาใบแม่ลิตู้ไอ้มาชิไอ้เฉิงไอ้พ้องก็ซะมาอืมอะเลยอะเยสุมิแล้วก็เอามาบ่จูจูเนี่ยตื้อว่าแหละมึงเปล่าได้นีแลมาชิเหรอซะอะเยสุมิแล้วก็เอามาต่อเลยกว่าอายุพอแล้วยังต่อวันน่ะไล่ดาวะกูกูไม่เนี่ยแหละบาเปียวโหลเลยญีมาเลยกูก็บาเปียวโหลเลยทําได้อ่ะเนี่ยกูก็ตู้ยอมมานี่โหลขอย่าอ่ะเนี่ยอ๋อด่าแล้วลุหมอเหงง่าอากะอมีทูอยู่เนี่ยตะโบซะซะนะกาวกูชิอ๋อนี่รู้แล้วเหรอครับดาวเนี่ยบารู้ยันท่าชิเนี่ยไอ้ห่าว่าลงว่าน้าได้ไหนอ๋อเอาหม่องไม่ได้เลยกูบาชวยจอเตียห้องลงเตียแม่ปอกว่าล่ะก๊อกแม่ก๊อกว่าล่ะมาแล้วไม่เข้าแต่สภาพเปล่าไม่ทุ่มมันนั่นအားကြောင့်လေမင်းကိုတော်တော်နဲ့နှစ်နာကျော်နောက်စရာကိုဖြစ်နေ။ငါပြောရမယ်။အာကာငါ့ကိုရောက်ပါလေလို့ခေါ်တယ်ဆိုတာကိုငါတို့အကျိုးသဘောအာဝဟဝိဝဟပေါ့ကွာ။စစနာစစ။ဟာ။ဒီမလေး။ဘာပြောလို့လဲ။ဘာပြောလို့လဲ။သွားမယ်။ဘုကောကိုယ်တိုင်ကမကအောင်တည်တာ။ဟောမှာကြည့်ပါ။ရှင်နေလိုက်တာနဲ့တစက်ကနှစ်ရွက်ကိုတက်ချိတ်တော့ကြည့်လို့မ။ဟုတ်ပါလေ။ဟာ။ဆက်သွားရအိမ်မှာ။အဲ့လိုပဲ။မီဂျူ။ရှင်နေ။ပြောလိုက်ပါရဲ့နော်။အာကာရွှေပြန်ရောက်နေပြီ။ဒီရှေ့ဖြတ်လျှောက်လိုက်ပွဲရုံကချောင်းလိုက်နေငါမြင်နေရတယ်။ခိုးလိုလိုဒီလိုလိုတော့ညီတို့လည်းမစင်းသားနဲ့။ငါမသိပဲလို့တော့အသက်ကိုဖက်နဲ့ထုံတာ။ဟုတ်တယ်။မမေအတက်ကိုဖက်နဲ့ထုတ်ပြီးရေစိမ်းလာလို့ရှင်အညွန့်နဲ့ပေါက်လာမှာပေါ့နော်မမေ။ဟုတ်တယ်။ဟုတ်တယ်။ဟာနေ။ကြီးစကားပြောနေဝင်ဝင်မပြောစမ်းနဲ့။ဟိုကစားစရာရှာကစားစမ်း။အားလို့လို့ရှင်သားတို့ကစားရင်လူကြီးတွေဝင်မလျှော့အောင်နော်မိမေတို့လူကြီးတွေကစားလို့ရှိရင်လည်းသားတို့ဝင်မလျှော့ဘူးမိမေကဖေဖေပြန်လာမှကစားဖေဖေနဲ့မိမေညာကျကစားသားတည်ရဲ့နော်အဲ့ကျရင်သားဝင်မပါဘူးမကီမကီဝင်ညာလိုက်ကစားကြတယ်ဘာညောရလဲကဲပါဟဲ့တော်တော်ချက်မတော်ဆိုတော့အော်မတော်ကြမဟုတ်ဘာလို့ညောရချင်းမဟုတ်ဘူးပြောင်းတော့ဝင်စားမယ်ဟင်းနေပြောင်းဖို့စားလို့မကုန်နိုင်သေးဘူးလားဟာရောက်စားအောင်မှဝေရအောင်ရောက်ကဲပြေးလိုက်စမ်းပါအေးညီမကငါနားကြီးလို့တော့ဘာငယ်မြန်မြန်ပြန်လာတော့ဘိုးချုပ်တော်မယ်တော့ကောက်ဟုတ်မေဟေးကောက်ဖေဖေတို့တွေ့ပြောလိုက်ရမလားဟိုမေမေသသားရှင်ပြီလို့ဟဲ့ကောက်ဟာဟာကောက်မြန်မြန်ပြန်လာပြောလိုက်ရေးပြောလိုက်ခဏရတော့လေဟုတ်ကဲ့ဟောဒါတော့မဟုတ်ကဲအခုမှတတိယလို့ခုချိုချိုတယောက်ပြောချက်တာကောင်းဘေးသွားအမလီမညွဲ့ရင်အသက်လေးရလာလို့လားမပြောရပါဘူးဘာသာရေးကိုတော်တော်လုပ်နေ။အေးခုညနေတိုင်းဖခင်တပည့်ဒိဋ္ဌံမေးစိတ်နေတော့အမလေးမောင်မင်းကြီးသားအခုတို့အတိတရားနဲ့လိမ္မာရေးကြလေးလည်းရှိလေရှိအောင်ပါ။တာပြီးပါတော့တာသူ။တာသူ။ကောင်းလေစွာ။နေကအခုလိုငါရင်ငွန်ထဲမှာဖက်ထားတာ။ကောင်းလေစွာကောင်းလေစွာဖြစ်တာပေါ့ဟာ။နော်။ဒီပေါ်ရတဲ့ကဲဝေးပဲ။မထင်တာဒီလိုအမူးမိလောက်။အော်ထားလိုက်စမ်းပါ။ပိုင်မရည်ဟာဒီနေ့ငါအကြောင်းသိရတာ။တီးရပေါ့ရှင်တီးရပေါ့ကျတော်မခင်ဖီတောင်အောင်ကြောက်ရယ်ဆိုတော့ရက်ကြော်ရွာကြော်ပဲဟာအဲ့ဒီကြောင်တဲ့မပြောနဲ့လေနင်းရတယ်မငါသူ့ကြောက်တာမဟုတ်ကြောက်ချင်အောင်စောင်းနေတယ်သူ့ရှိမှအဲ့လိုလေးနေပြတာသူ့ရဲ့ကိုယ်ရောသူ့လူလေးနဲ့အေးစေးနေလို့ရတာပေါ့ဟာလူလေးကြီးဟောလူလေးမျိုးပေါ့လူချစ်ကြီးပါကတ်ဟာကိုကျော်တော်ကျွန်တော်အဲ့လိုမျိုးမခေါ်နဲ့လို့ပြောထားမှဘာဖြစ်လို့လဲဟဲ့မင်းကငငယ်တော့မဲမဲကြောက်ကြောက်ဒီလိုလုံးဝချက်စလို့နဲ့ကပ်ပြီးမှလည်းခေါ်ကြရတယ်။ခေါ်လည်းမကြိုက်ဘူး။ဒါပဲနော်။ဒီမှာစိတ်ဆိုးလိုက်ပါ။အခုမမဲတော့ဖြူသွားပြီ။ဟုတ်လား။မမဲတော့ဖြူသွားပြီ။ဟုတ်။မ
别人举报你，慢点，低调。我走了。Hello? Ujo Joe, Doki Mama Rue Bangi. Nana, you're the girl. Hey, Nana, I'm not sure. Oh, Numa, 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 Numa,我这个 A 的啦，妹妹，这个 A 的我得把它交完了。我们在家屋头上，你这个也买了。哎，妹妹，这个不要，喏。A 哥，谢谢你们交，你们拿交的话，你还交的要哪么服？哎呀，我他妈的，我哥哥啊，就我背开呢，那苦都背不着一下，哎，没来着，后面。嘿，奶奶，哥哥啊，你就我哥那苦背不起来。哎呀，来弄我！嘿，你俺那没有天天么看呢？到家之前对娃好没？哎呀，你说哟，俺怎么对？哈哈哈哈哈哈！那你呀哈，俺微博呢，搞不呢？嘿，弄我耶！你看你多少懂呢？我也搞不来，他妈的，就俺 baby 的。嘿，你俺那没有天天么看娃呢？弄俺不能看表娃呢？到家里只看家娃，看那单子黑面，老皮夹等于脱了。我讲家嘞，嘿，我当是皮夹一喷皮着，表你啦。啊，小小现在的老人嘞，哈，我是靠着米来打的。放下来了，放下来了，放我回来。Hello, Destiny. One, two, three, four. Hey.嘿，我是考个了米子，你咋呢？怎么又掉来？嘿，俺打的米嘞，那么不得呢？想睡觉了啊？罢了，你也小瞅的，妈，你忙放在的没了没罢了吧呢？嘿，我是考个了，加啦嘿。这是我告诉你，嘿，加嘞嘿，加嘞，老妈耶，那还谁的妈？你妈媳妇让别人叫呢？后面爸爸弟弟的，那叫不得嘞。没地方扩展了，我比较个都不知道会比哪路。今次我来忙你，哎呀！哎，真真，我的妈的，我的娘，哎，我要白眼来，你这什么个牛？他妈的，到我们屋里来了，到我们屋。
太恶心了哦！都看吧，奶奶啊，没有别人表你在这吗？我你也是，没帮忙。这呀，我做表，人家你不有啥脾气？咋的哟？我刚才眼里没加我一点儿。阿哥找门子了，阿家的。这阿哥，就那刘金没注意了没？我那设备在哪表进了？阿龙丢了呀！要不？没有阿表嘛，我对钱拿上了。爷爷，我不中嘛，丢了没有？你家我妹妹姐姐丢了没有？包嘞！哎呦哇，阿哥呢？舅舅都在家里了，阿姐姐妹妹。阿嘞，妹妹那姐姐在那演戏的了没有？老师家里表演了。啊，没包过啊，没啥嘞。你嘛，阿哥怎么很放心了？嗯，哎，阿嘞，阿妹在很放，爹阿妹没有背来没？没啊，没嘛，舅舅都背来。哎，今年阿哥呢？舅舅在家表演了哟，哇嘿嘿。啊！啊！表演呀！表演呀！表演！妹妹，你嘟嘟。谢谢，妹妹没弟弟呀，哥说我弟找了呗，把咱家的大门给进来，没找我啥去嘛，我啊，阿罗金那苦不起，阿罗金都来过的话，我大不成是比我妹妹的，没有过，这都一样讲没过，阿罗金那里不成呢，我都没有，啊，结束了，啊，进来来条龙啊呀，阿罗金那啊，弄，哦，第六了，嗯，阿叔那么不要不呢。哥说：“你莫要了，打了呗没？”哇，太好玩了哥！叫到没俺我不留了不要。啊，你留嘞哥说，哥呀个打算再我留来点呗。打没我找那些来背的，打乌啥来的，哥能留背的呀？哎呦，哥说这你莫背吧，就不要哥呀个这样打找来没哩。啊，所以你莫哥说压力哥高了。没啊哥，高嘛哥，高我没压力，这都挣来挣来的哥，没。人来得嘛哎，舅舅啊哩，爸妈你们讲我哎，那边有没事表一点啊？啊，姑舅舅啊，看见吗？看家被你表的呀？哦，奶奶呢？表奶奶上人家的。嗯，啥人家的 ？MP4 呀，妈要给我来。咦，那我来领奶奶汤不？舅舅，潘大哥找你来。嗯，找来嘛，哪来哪来对啦。奶奶，我真的要哩，明明谁说我对他有偏爱的？哈？大叔，爸爸妈妈妈嘞，妈咪也真够悲惨嘛嘞。他们虽然没事业做了，明明对他们。舅爷，他来打我，我还比我偏难过一点嘞。我还比我比过去多的那对呀，偏了啦，学校都忙过，过去多没那路，老我对个没样的。妈嘞，舅舅嘞，妈嘞对劲了呗。舅舅又不留啥路讲嘞。我是俺他爸嘞。我他妈遇见了两个酷白痴，俺爸来是吧？估计也来没把钱，什么屁物是吧？我老爷是一对三叉牙哦，这要嘛立特杀走呢，爹我他妈偷他家门哩。嗯，帮个宝贝哩，俺刚没听你说呢。但是都是，屁物人也没等眼睛呢，带门票没时间来装的嘛。我这就话屁物人哦，上班给咱那带来的，都不要，帮我表看，那我表看来吧，喏。他干嘛？啊，他那个嫉妒的，本来呀，来多多家里，一直看卢金追了嘛。卢金哪来的？我们都看你的是第二年。小王爷，我丢你个牛！你跟你阿妹哪张脸好了？妈妈的，是被阿妹丢你了的。好，哪张？大的哪张脸了？黑脸了，尖了的。我大笔把这到底记得吗？都在吗？什么关系？哈哈哈哈哈！那肯定的，没有的。Hello， 哈，舅舅 ，Hello。阿美丽，什么关系？你把这张到底拿上了呀？谁拿的？那肯定的，没有的。
阿哥，阿哥，你别叫我，你别叫我，你别叫我，大哥的啊，太好了。哎，我嘞，我跟你说嘛，我带着来了。哎呀，把账务办的来吧。我这没办法，我这工地有酒店来办了，阿哥，哎呦，爸妈没来陪我，哎，这我这上奶奶家来陪他。 修什么的光？我没有，都没有这部，谁敢背包？没有嘞，这个钱嘞，我没有修这个啦，我这个没来啦，爸妈没帮来了，帮来没有小毛，没。哥，哦，有嘞，来来来，啊，牛毛，啊，牛毛，拖来喏，拉来，人拉来，对吧？牛毛不能来，要不来？他妈你别要来！哦，啊，对吧？牛毛，就别这边给，那哥别这边给，丢人要，人三万给。 陆某摘了呀，对，够拿牛哥，够拉个皮来嘛，对啦，呀。有没有要的？三幺五没要，问了陆某嘞。不拉个意思是嘛，对啦。好。哎，走走，拉你个，要把你来过来。你哪不拉过？没不看的。陆某，让老摘下来。我拉什么啊？你，我摘下来。 哟，我光不记得的呢，俺忘了念啥了，你知道吗？啊，俺是不是自家别一年五毛？你还把路再演？你还演了，我光有些事批评呢。嗯，你怎么？你要把给啥服务员问的是啥句话？俺别在那提的表呢。哎，刘表，你要俺别的俺不？嗯，哎，刘老母啊，别那么撇钱，姑娘么撇钱。 俺脾气呢？那姑爷些，这姑娃，姨子，俺的姑娃，小姐。啊！啥叫？啊！妈妈在这儿呢。在哪儿？在哪儿？没有啊，你妈。好，把爷爷过来了。嗨，爷爷，走走走，陆某的。 我追了还得搞包了，我俺想了要滴滴滴。啊，没有了，我进来挨家一句话。结尾，结尾，嘿。你们，洗澡开了，脸上都开了都。好的，行，行，开了啥？结尾，嘿。结尾，嘿。 那个屁股，他怕屁股，俺他妈领来咱家来没有啊？没有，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 没有
太难了，我还说吧。啊，帮我，快点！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 快
နေတဲ့ဘာမှငါမိမိဘာကြောင့်မကောင်းတာလဲငါဥမာခြေသားကြီးအကုန်သိတယ်မကောင်းတာတွေအများကြီးပဲကွာအမှန်တိုင်းပြောရလို့ရှိရင်လေကိုထူးချင်ပြောရလဲမှန်နေတယ်ဘယ်ရကောင်းတာမကောင်းတာအကြည့်ညာညာမိမိပို့ရှုပ်ကုန်ပဲကွာတမရငါဖေနဲ့ဘာကြောင့်ဆိုရလဲမင်းတို့ငါတို့ကငယ်ငယ်ချင်းနေပဲကွာအခုကအစိတ်ခတ်မသိလို့ရန်ဖြစ်ကြတာနော်အဲ့တော့ငါတို့လူငယ်တွေကလည်းအစင်ပြေပဲဖြစ်ပါအခုလူငယ်တွေအစင်ပြေလို့ဘယ်လိုလုပ်ကြမှာလဲလူကြီးရဲ့အစင်ပြေလို့စိတ်ငင်နေရကြတယ်မင်းတို့တမောက်ကွာရန်ဖြစ်နေကြသေးတယ်လေလေကွာမင်းတို့လေငါပြောပြမယ်ဘာကြောင့်နဲ့ကြီးခင်ဘာမောင်နဲ့ကြီးတင်တော့လဲငါတို့တွေဟိုးငယ်လေးတွေကမိပါကြောင့်ထိန်းချောင်းလာခဲ့ကြတာကွာမင်းတို့တွေကွာဘဒုမနဲ့ဘဒုမဆိုဘာမှလည်းပြန်နေဆုံးပြေကြတယ်မဟုတ်လားဟာမင်းတို့တငယ်ချင်းအရေးကြီးတာအဲ့လိုဖြစ်နေကြတယ်ဆိုရင်ရွာတဲ့လူဘယ်လိုလုပ်ကြမှာလဲဟာဟာ
ငါလေမိဖေမကောင်းဆုံးပြောချင်လို့ပြောတာမဟုတ်ဘူးကွာဟောဒီမတားကောင်းခေါင်းမဆက်နဲ့ကြောက်ရတယ်မိဖေကောင်းဆုံးအကျိုးချတော့လို့ဟဲ့ကောင်ဟဲ့ကောင်ကပ်ပါခါကောင်အကျိုးစုကောင်ပြင်တော့ဘာမှမကောင်းဆုံးဘာပြောလို့လဲကွာပြန်လေမစ္စတာပြောလေမင်းပြန်ကြည့်စားမင်းပြန်စားနေငါပြောပါတယ်ဒီနေ့ကဒီတော့မဝင်စားပါဘူးထားကြတာပြောကြလေပြန်ပြီးပါပြန်ပြီးဟုတ်ပြီလေဘာပြောစားနေဘာလဲနေကြကြောက်ငါကြောက်ကဘယ်မှာပြည့်ညင်နေစမ်းမကွာတို့ရှုပ်ကုန်ပဲကွာတော်တို့ရွှေအရှုမင်းတို့နှစ်ကောင်တို့ငါရွာစိတ်မှာလက်ဖက်လိုက်တိုက်မယ်လက်ဖက်တောက်ချင်ညင်ရင်စင်နဲ့လက်ခဲ့ကြရှက်စက်ပြီးမဖြစ်ကြနဲ့ဟုတ်ပြီလားဟုတ်လက်ခဲ့နော်ကောင်းပြီကောင်းပါလားရံမဖြစ်နေတော့နော်ပြည့်ဘူးရှုပ်ကြည့်တော့လည်းကတော့ဘာလို့ဖိုက်စားအဲ့ဒီလိုပဲလို့မသိချောတယ်လို့တော့မီဂျူကတော်တော်ကိုအားကိုးနေရပြီနော်မမခင်တို့ပွဲရုံဆိုလေသူချီသူ့လဲဒီပဲနော်ဟုတ်ပါတော့သမီးကြီးကဥဆောင်ပြီးလုပ်နေတော့ခင်မရောသူ့ဖေရောအေးအေးလူလူနားခွင့်ရတာပေါ့ဒါပေါ့ဟောခင်မလည်းအိမ်မှာစီမံခန့်ခွဲခွင့်ရတယ်သူ့ဖေလည်းဘာသာရေးကိုဖြောင်းပြောင်းလုပ်လို့ရတယ်တော့ဟုတ်ကဲ့မမကြီးကလည်းအားတော့အိမ်မှာစူပူခွင့်ရတယ်ဖေဖေကအားတော့လိုက်ရလိုက်ရလုပ်ခွင့်ရတယ်ဗျာဟဲ့ဘယ်လိုဖြစ်အဲ့ကစားမင်းစားဒီကလေးနဲ့တာသမီးကကံကောင်းပါတယ်မခင်တနည်းကြီးကလိမ္မာရေးချရှိတယ်နန္ဒကျော်မပြေးရအောင်ရေးရတယ်အမလီဒီငယ်ကောင်ကြောင့်စိတ်ညစ်ရတာလူကြီးကိုနဲ့ကလေးစိတ်ပြောချင်တာပြောတာမညွတ်ရင်ဟွတာအမှန်တိုင်းပြောတယ်ဟာအဲ့ဒါပြောတာဟောလူတွေကအမှန်တိုင်းပြောရင်မကြိုက်ကြဘူးဖေဖေကိုပဲကြည့်မိမိအိမ်မှာပူညာပူညာဖြစ်တော့ဖြစ်တော့လုံလုံအားကြီးလို့လေဖေရားအကြောင်းပြလိုက်ဓမ္မယုံအကြောင်းပြလိုက်လေအိမ်မှာနေရတယ်ဟိုးမရှိဘူးသားလားလေမိမိအိမ်မှာသူ့ပြောင်းရှိမှာဆိုတော့အိမ်မှာနေပေးနေ။အေးငါလည်းလိုက်ရ။ဟဲ့တော့မတော်တော့ဟဲ့ဟဲ့တော့မပြေးနဲ့ကော။ဘာ။စိတ်ဖိတ်ပါ။နန်းကကြွချစ်စရာကောင်းပါလေ။သူ့ကြောင့်ယူရတယ်တည်လား။ဟုတ်ပါရဲ့မညွတ်ရင်ကိုသားလေးဆိုတော့လေယူပေါ်တော့လေချစ်ရတာပါပဲ။ဟုတ်တယ်ဟုတ်တယ်။ဟောသမီးကြတော့လေလိမ္မာရေးချရှိလို့ကိုချစ်ရတာ။အမလေးဂျူဂျူလိမ္မာရေးချရှိတာမအေးဘူးသမီးလေးကြောင့်ပါနော်။အမလေးမမခင်တဲ့သူ့တို့ကိုလိမ္မာနေတယ်ဟုတ်တယ်မလားမခင်။ဟုတ်ပါဟုတ်ပါ။ချစ်သူဘောကျင်လီမြိုင်ဖြစ်သွားတာဟာတော့ဟုတ်ပဲအာကနဲ့ဂျူဂျူကတော့ညာကသာလင်မြိုင်ဖြတ်တန်းနေရပြီမတို့မြန်မာစကားအသုံးလုံးရစဉ်းစားကြည့်အသေးရတရားကြီးလင်မြားဆိုလင်ကမြားမြားရားတယ်ဘောပေါ့ဟာဘုန်းမဲတော့လည်းဘာတွေလျှောက်ပြောနေတာဟိုမှာဂျူဂျူကရှက်နေရပါတယ်အခုလိုမျိုးဂျူဂျူနဲ့မောင်နဲ့အဆန်းဆန်းရာစင်ပြာပြည်ပေးခဲ့ကြတဲ့ကွန်မန်ထုံးမျိုးကျေးဇူးတင်ပါတယ်ကျေးဇူးတင်လဲထမင်းလိုက်ပြီကွာငါတို့ဗိုက်တာနေကွာမင်္ဂလာဥုံုံလေးကကြည့်ရမင်္ဂလာဥထမင်းပေါ့ဟုတ်တော့လားကရပါရဲ့ကွာရပါရဲ့ဟာကျူပြီးတော့စဉ်းစားရှိတယ်မင်းတို့ကြိုက်တဲ့ဆံကိုရွေးလိုက်ကွာဟုတ်ပြီလားကျော်ပြောရင်တက်ချင်တယ်စားရင်တော့စားမင်းများတော့ခဏမှမပြောပါဘူးဂျူလီယန်လေကြည့်တော့လေကွာ sorry နော်စားပြီးတော့ပြီးကြရင်ငါတို့ရင်လည်းလိုက်လေဦးနော်ချိန်ရမလားကျူဟုတ်ကြပါရဲ့မမေကိုအချောင်းတော့တကယ်ငင်းနေတယ်လို့အဟိုဒီလိုက်ပို့ပေးမယ်နေနေလားချူ
哦，你这厉害了哥，队长呢？这里你弄了？他来了，谁走了？队长呢？这里你弄了？他来了，谁走了？队长呢？嗯，谁走？我们这边的人来了。走吧，走吧。这屋里八百多楼，送不走，送不走。给，把我用的么搞不？比亚巴幺幺，把我一弄电脑，那个我一起老多想。 哈哈哈！你也来过啊？专业多少人？江龙啊，三百多米，困着你，困着你也得来过。你也来过啊？哪有吃的？对了，哦，某某看哪里不好，再去看哪方面，再。 八九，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 八
我不管了，他这种人哪来？我不管了，行不行？好，那我走了。够我这个，行不行？好，你干嘛？你干嘛？到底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 干嘛？你干嘛？到
ผิดล่ะแล้วกูยังมาเนี่ยญาติน่ะเลยไม่กล้ามาล่ะทําไมยังซีบุ้ยอ่ะเปลี่ยนล่ะตาญาติมาก้าวสู้จ่อๆเนี่ยหวยหมอรู้ตะเจิงลุ้มส่องเลยจ้ะลูกซีบุ้ยจองเท่าลูกไม่อยากเอ้อน่ะเนี่ยกูหิจ่อเลยโดดถั่วพี่รอซีบุ้ยก็ผิดไล่เลยกระดาษไปกว่าดีเนี่ยเนี่ยสิ้นจิตตาบาเว้ยရှင်อะคุส่วนยัวได้มาเลย ช่วยหมอบักก็ไล่เปล่าเลยลุงเนี่ยจ๊ะๆบักก็ไล่เปล่าเลยลุงเนี่ยอัจฉินๆตะแจ๊ะๆขึ้นนี่จ้าเลยเอ้ยไอ้อะมะก้าวมูดีนโนเนี่ยวจ่องยัวอันตะชั้นกวยตัวเลยมั้ยบ้าจัวไม่สิ่งเชิญเนี่ยฉีกงคุ่งเนี่ยบ้าช่วยหมอตีเลยบ้าช่วยหมอขวบงคุ่งเนี่ยเลยบ้าจัวตีเลยเปียไอ้แล้วดีเดียวดีตะลงเนี่ยปิดเลยสู้นอกเดียวนอกตะลงเนี่ยทับปิดเปลี่ยนเนาะนานๆจัวพอตลอดเลยไม่ท้าบ่าတော့ด่าได้อ่ะกูอ
ာမှာပဲရွှေမော်နဲ့ကြောကြောကတမျိုးခင်မနဲ့တင်နေတာတမျိုးသူတို့တွေကတချင်ချင်းကြိုက်ခမိခမက်တော်ကြမယ်ဟာဘလို့အကျိုးပေးနေများခွာပြင်းနေကြပါလိမ့်နော်နေနေကြီးလဲလေကြီးတင်တဲ့တချင်ချင်းမှာခမိခမက်တော်ရမှာပဲသူဆိုရလေနှုမော်လန်းចောင်းနေပြီဟေးဒီပါရှော့ပြောပစမိတာသားကြီးတကယ်လားကွာမဟုတ်ရုပ်တော့မကြစီနဲ့နော်ตาหลุเนี่ยโหยี้ซ่าတော့မဖြစ်တော့ဘူးနုမော်ရွှေလေးတော့သဘောကျတယ်တွတ်တွတ်လဲလဲချက်ချက်ချက်ချာနဲ့ချစ်စရာလေးရွှေမော်နဲ့မေတင်တို့ရဲ့တမီးဆိုတော့အရွာသေးတာတွေပဲဘာမှပြောစရာမလိုဘူးเนาะတကယ်လားမေဟောတကယ်ပေါ့ဒါရဲ့ပညာရေးတော့မထိခိုက်စေနဲ့မင်းကစကန့်သိပါတယ်အေးဘဝညာညာအတန်ကြားလို့ကတော့နရင်အုပ်ပဲဟုတ်စိတ်ကြပါဗျာဟိုတာဟုတ်တွေပညာရေးပြည်စုံမှာစဉ်းစားပါပါဟမ်ဒါဆိုလက်ပြီးရောညီမလေးပြောပြီးလို့ခင်ဗျားနားဝင်သွားတာเนาะစေတနာနဲ့ဝင်အားချောင်းလာညီမလေးကိုဟင်းလောက်ဟောက်လာဟုတ်ပါရဲ့ချစ်ညီမလေးရေဟိုကျေးဇူးရှင်ပါလေကျေးဇူးရှင်ပါနော်ကျေးဇူးမလိုပါဘူးဒီတစ်ခါပြင်းလို့လာညီမလေးအတွက်ကျက်စီတမင်ဝယ်ခဲ့เนาะအေးပါငယ်ပါရေငါဝယ်ခဲ့ပါမလားဟာကိုင်းနော်
喂，你妈阿家都要你了，阿都要你有追到的哦。哪里呀，姐？对阿哥，那你妈没办法，阿那点不行，留了来没？下班等你姐。到吧，我带你去了几个呀？我明天早上要变了天，我都来送哈，你有没没叫你变不变啊？谁家宝宝啊？没没叫谁啊？喏，阿怎么到了没有 ？OK OK， 叔叔变了没有？对吧？阿谁家谁家，到你哦。天马路没地方铺，所以嘛，车门口没么讲呢。啊，不一年来讲呢，并不低。我今年进来讲呢，这肯定要难买。哦，不好了哇！天马的要价八十六嘞，要价天马线嘛的，明年呢，得五十六，你来不上。你试试嘛，罗好大包多，么好大点价格里边。好，贵呀，价罗三里价价嘛，一片么多，多不多？哦，不好了哇！那你天马嘛，你试试价，伢。没家进来家里啊，没进来你里啊。啊，我没买到做，得到记录，考试弄到去你了。你是那谁，哪个谁？伢也没你了，伢也注意下吧，喏。我叫。你爷爷帮你来的，爷爷帮你买的吧？喏，我们多少家伢孬钱呢？啊，我这老家没有家了，偏出来挣伢呢，进来了，喏。反正你来人家不懂呢，我来来努努拍拍约约的，没路偏你来喽。哦，第六期也没买啊，油价变出来是啥嘞？没嘛看路变多了的，比如哪怕油价再跌是啥嘞？没嘛提不到，你年年年油价哪怕我再的，六月的油价嘞，没嘛的嘛，那是不打算的，不比较高了不？俺们来着，我今我嘛就多嘛呗，到这边看啥呢？我查的有有，哪得有几年了？几年了？年轻路线，跑花园样的，到得不了不？啊，没嘛都搞没嘛，油价没了，拉没了。啊！在都是那做的，十五分差不，没你了，没你。啊，来看你，怎么的？对面对呀，我嘛收入，对面没你，我没买。啊，没来来来，刘么彪呢？对面我当零年，你把我年年的，对嘛个叫？啊，是的，对面嘛，没嘛事嘛，有啥事的？嘿嘿，你哪么彪呢？今天这酷酷叫，啊，没你当嘛？啊，那那哦，没嘛的，没嘛情况。要上哪趟嘛？没话，没嘛，起码欧洲澳嘛，对面嘛，毕竟咱离嘛没嘛也得嘛。姑姑，阿姨今个干的啥活啦？妈咪，你妈来给我表达气度。喂，姑姑，你表妹在搞你妈咪，不都妈表表了，可以表吗？哥哥啊，你爹妈妈尿的是有啥？哥没底子就行，你妈你没表呢？给表，姑姑把表买。啊，姑姑啊，亏人是路线，人家变多了嘛哩。我表就就那。我给啥嘞？手机呀，什么屏幕嗦？我哥哥，谁没吵过？谁没要？哎呦，哥哥嘞！哦，哎呦，哥哥，就就那哥哥啊，屏幕连大不了，兄弟，来嘛，出来，来来一下。这个？哈，大叔表姐阿姨不？哥哥，哦，阿水，妈妈就是啊，哦，你妈你也想妈自己的大阿姨不？哥哥，哥哥在家呢，你妈你不用忘掉。妈哩，哦哦，不要哩，哥哥，人家平常在卡车路是，舅舅，哥哥工作在妈哩 Q 三有活动。哎呀，哥哥妈家老牛，妈妈舅舅哩，你妈哩阿啥呀吃不哒？哥哥那不等你阿说哩，妈妈舅舅啊，你妈哩也妈妈呗不，好啦，你妈哩人家不必要 Q 三了，啊？真都进来了，你妈哩呀，阿叫哥哥哩，你妈哩吃哒？哥哥呢？啥玩意儿？你妈哩，你妈吃了？啊，哪里？
คุณคุ้นซ้ำมีอยู่กูนั่งจะพยายามตัวแกกูพี่เนี่ยไม่มีกูเนี่ยจู่ๆกีสาวพุ่งเข้าแหลมกองมาแล้วฮะมีเนี่ยจีเขียนน้องเขาอ๋อจ้องหลังเช่นนี้อ่ะกูมีมือเปล่าอย่างเส้นดีมาหมอบุกูพี่เขียวอยากจ้างที่ตัวบ้าเช่นนี้อะไรแบบนั้นพี่เขียวเลยสักครั้งเนี่ยเลยจ้องเฉยสูบไปไหมกูก็ติดใจเช่นพี่เขียวเช่นพี่เขียวน่าเลยไปมา อะไรนี่มาเลยพี่เอาตัวไปทำไมกูพี่เอาจีเลยมั้งวะเนาะฮ่าไม่มาเดียวอยู่อะไรมาลอยมาแล้วกว่าเอ้ยไม่มาอยู่เลยสิมาลอยมั้งวะมาลอยลงวะกูมาลอยนะลอยไปไปยามิงลาสามีอยู่ยูทำไมเสียงมันเป็นคู่พี่บ่ฮ่ากันงาเอ็ดอะไรพี่เอามาบุ ไม่มาเยี่ยวใจมาหมดไอ้หนาวอยู่เลยสุดาไม่อยู่สิเนี่ยกันเว้ยอยู่ท่าเดียวสาวันนี้ด้วยสิเนี่ยไหมตายตั้งยี่ด้วยสิเนี่ยอ่าหมดได้เปล่าก็ไปยาพี่เป็นนั่นไม่แน่สุดเลยแต่มีรถมาหน้ามาตาแต่ไม่เห็นอะไรเลยเอาเดี๋ยวไปยาชิคเก้นฟังดินสักสัญญาเว้ยกูนั่งสงสีจีอีสุดเดียร์สกัดใจกูชิดตรงนี้ด้วยแต่ลงเปลี่ยวใจกันไว้ก็ไปเอาเดี๋ยวเอาเดี๋ยวพี่เล็กนั่นน่ะเปลี่ยวเลย พี่เราไปยังมาเลยเจ้าเรื่องมันนี่จริงหรอกูยังมองคอยมือด้านหน้าเดียวเว้ยเด็กเลยชาชิเอ๋อมีเจ้าแม่ชิเกนเปียหน้าชิทองจูสุลูกเพี้ยนเพราะว่าบ้าบ้าพี่เอ๋จะเกิดอะไรบ้าบ้าแบบไรสักพี่เนี่ยเนี่ยเดี๋ยวมีดีไหมตัวจุ๊บพี่ว่าไหมสิลูกชิงงาลูอันน่าอ่อนพ่อเก่งเก่งเนี่ยยายยี่ยวายยี่จูซาบิโร่แต่ยาบ้าวนามาไม่เลวจ้าวเมนูดูดูสมานเลยนะงาอุจิเลยนะเอ็มมาไม่มาอยู่ อ่าเออบ่าวอย่ามาเยอะเลยบ้าวะตัวนี้ไม่มีสุดเลยบ้าวะตัวนี้ไม่มีสุดเลยยี่จ้าเอ็งน้องเลยมาบ้าวอย่างเงี้ยยี่จ้าชีเดียร์เลยบ้าวอย่าเล่นนี่เนี่ยตุ้มยาหน้าอุบ่าวอะไรอะไรอันนั้นเจนยี่พี่เด็กวัยไม่มามีอยู่แล้วอะไรไม่มีสุดเลยบ้าวอย่าจังพี่อยู่กวาดดูกวาดเหล่าชีอาเปียบ้าวอย่าตัวโตเนี่ยเนี่ยรู้เลยไม่มาเดียวหรอกพี่เสียงไม่รู้เลยบ้าวะเอ็งมองตาเห็นดีแต่ขี้เหงาถ้าเรื่องที่มันเหงาไม่รู้
show, say good show. We better not yaw, not long to him, you're easy. Yeah, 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 yeah. Maybe it's a beta. Toro. My whole day, yeah, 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 บ่ไปบ่ไปเอ้อโหเลยบ่ไปไม่เจนแล้วย้ายมาสู่แล้วเลยตลอดลูกค้ามาแม้ยังไอ้สิ่งไม่ซื้อว่านะเนาะบ่ไปเนาะอีกว่าสิ่งไม่ก้าวมาผิดจ้ะบ่ไปเน้นๆเลยตริเล็ดๆผิดไปบ่ไปถ้าตะคู่เราเปล่าจริงเอ๊ะเปล่าหรอเปล่าเปล่าเสียอาชีพเนี่ยพ่นตองเนี่ยเลยไปเน่ไม่มีรู้ว่าเราเปล่าบาดเลยอะล่ะเด้มล่ะ ไม่เป็นไม่เป็นบาเปียโลน่ะจ้องตะหลอกเยอะจริงเนี่ยล่ะอ้าวหมูๆๆตาๆๆเปียอะไรหมูโหพี่เป็นเนี่ยไม่มีรู้หรอกเว้ยโหตาโลหลุเลยสิทธิ์ไม่คงผิดเนี่ยเลยโหบ้าจ่อเนี่ยบ้าชวนหมูโหเลยไม่ติดไม่ติดเนี่ยตะพี่เนี่ยตะอย่างลงออกหนีแค่ล่ะพี่โหบ้าจ่อโหเอ็งเวมั้ยสรุปชินเนี่ยบ้าชวนหมูโหก็ตะมูมีมาสู้อ่ะเปียนยอบ้าชวนหมูโหเนี่ยสกาเปียโลชินเนี่ยบ้าจ่อโหก็ตะมูมีมาสู้อ่ะเปียนยอเอ
sosu mata lusian. Ni naya ni, buat ini sudo ane. Kenapa ni? Bapa imau nene time ini jauh lutein lutai jah, lutai jah. Ini lumer ini pun ni jah. Kalau ni buat piu piu sunsun ni jah. Lali ku yang mang balung nane. Balu apa? Ah. มันพายยากเจ้าเนี่ยลิฟต์ก็ช่วยเนี่ยเอาเนี่ยอาจจะลิฟต์ก็เนี่ยลิฟต์ก็ช่วยเนี่ยโอ้โหเอามองเอามองไม่ตัวอะไรอะไรอาจจะไม่งั้นเนี่ยมาซาเสียวพี่เนี่ยเดี๋ยวรอวะตัวอะไรตัวอะไรโอ้โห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 โอ้โ
ဒီချင်းအိမ်မှာခင်မရှိမှပြရတာလေဘာလို့ခေါ်ခိုင်းလိုက်တာလဲရှင်နော်လူအခုလေးကမှလာလောက်နေတယ်အမှန်နဲ့ပတ်စံဝေပေးမယ်ဆိုရင်ခိုးနေရွှေတင်းနေရွှေအိမ်မှာခင်မမလေးသေးလို့ပါ
บิลี่ยะคงมาโชว์ท่าได้อจุ่ยรอมาเปียมาสะได้วูเดี๋ยวลูกไม่เปลี่ยนใจเคมามันดลีซิมเออไม่เปลี่ยนนี่เลยใจปะสานก็หลูก็ลาแก่หอบพี่ล่ะปะสานมั้ยล่ะหลูมาลาแก่เนี่ยบ่ผิดโหลเลยရှင်ကြောင့်ကျမမေဆူလာပြီဘာလဲလူတော်များလဲချင်းမိကုန်ကြပြီဘူးမမသိပါဘူးခွာနင်းကလေဟာအေးဘူးကလည်းလူတော်ပြူမသမီးကပ်ပလီမလဲဒီဒီမဘာလုပ်နေတာတော့ကိုရွှေမော်ကြီးကလည်းသိရမြင်သားနဲ့ဩဩအေးဒီလူလားနင်းကမြင်ရတာစိတ်မကောင်းပါဘူးခွာအပေါင်းသင်းမကောင်းရင်ဒီလိုပဲဒီလိုပဲဟုတ်ပါရှင်ဟုတ်ပါအပေါင်းသင်းကတော့တကယ်ကိုမကောင်းတာသိတဲ့အတိုင်းပဲနင်ကလေပြီးတယ်သိတယ်တချို့ကလေစားပြီးနားမလဲဝါပြီးမြူချအမြင်မှာတော့ကြားကြီးကြားနေတာလေဟုတ်ပါဘူးမင်းအင်းကြတဲ့ကြားကြားတဲ့ဒီလှတယ်လို့ပြောတာဟုတ်ပါတော့ကြည့်ပေါင်းတော့ကြည့်ပေါင်းငကြားပေါင်းပေါင်းတော့ပေါင်းတော့ပေါင်းတယ်ပဲနော်ဒီမှာအမြတ်တော်ကြီးမကျင်မနဲ့ဖြစ်မနေနဲ့ရှင်းတော့ပေါ်ဟုတ်လို့လားဟာငါဘာလို့လို့လဲကျမကအပြော်ကြံမို့လို့စိတ်မကူးနဲ့နော်မနက်ဖြန်မှာအာရကေမလာရင်စိန်ချဲတဲ့မခင်မောက်တော့တူပြီးဖောက်ခွဲပလိုက်မယ်။ဒါနှက်နေတယ်။နင်ကလည်းမနက်ပြကြရင်ငါလာခဲ့ပါမယ်။ဟာဘလို့ဖြစ်နေတာလဲ။ဒါဆိုရင်လည်းပြီးရော။ဟိုနင်ကောတက်တက်လှုပ်သွားတယ်။မင်းငါလည်းတွေ့ပြီ။ဟာဟာဟာ။ငါလည်းတွေ့မယ်။ဟုတ်ပြီမှာတော့เออมีผู้ส่งมาพามาส่งมาตาตุ้มเนี่ยง่าเกเน่ปอกตาเลยกว่าเฮ้ตาปอกตาตาปอกตาปอกมีตาตาอ๋อมีกว่ากูมีกูเกเน่ปอกแล้วประมาณมาแค่มึงจี้จี้จะโปรดจริงๆโอเคมาเปียวเลยมึงมาเนี่ยมาเม้มมีเดี๋ยวเนาะเฮ้ยไอ้เรื่องนี้ได้มั้ยล่ะอ่ะแล้วงาเม้มมีตู้ๆเนี่ยงาไม่ได้กูกว่าอ่าเมมี่เล่นลิลขออยู่แล้วใจเลยเอาดิพี่อ่ะนี่บาร์ชอบโดนเนี่ยแหละพี่ก็จะเจอกันอ่ะไม่รู้นี่ดิกับพี่เนี่ยตอนเนี้ยโดนอยู่อยู่เนี่ยเต็งอ่ะไม่เคยขึ้นมาพี่อ่ะตาเจอกันอ่ะยังอี้จิโดตาแตกกันนะแตกกันเอ้อล่ะเว้ยพี่โหตารู้ดุเนี่ยจริงอ่ะเลยมิตรตาแหม่นี่จ้าตลอดจ๋านี่พี่พี่รู้เลยสิมาว่ะนี่โนหลุงเงินจริงมิตรตาแหม่นี่จ้ามันมีแม้လူကြီးချင်းရဲ့မျက်စိရဲ့စိတ်တွေပွားနေကြတော့မခက်ဘူးလားသားရဲ့ပြီးတော့တစ်ဖက်လူကြီးတွေကငယ်တငယ်ချင်းတွေဆိုပေမဲ့ဒီတစ်ခါဖြစ်တဲ့ပြဿနာတော်တော်ကြီးတာနော်မင်းမရတဲ့စနေသမီးမင်းမရစကိုအဖေကောင်းကောင်းသိတယ်မဖြစ်နိုင်ဘူးဟာဖေးရလေဗျာဖေးဖေးရမမေကိုဟိုတိချချောင်းပြလိုက်မှဆိုရနိုင်မှာလေဖေးပြီးတော့ဖေးရလည်းသဘောတူတယ်မလားဟိုဖေးတာဒီကျူကျူကို तू စိတ်အေးအောင်ဖေးဒါပြောလိုက်တော့မှသဘောတူတယ်ဟုတ်ပြီနော်မဟုတ်ဘူးလေဖေဖေကဘလောက်ပဲသဘောတူတူမင်းအမေရဲ့ဗီဒီယိုအနာသုံးပြီးတစ်ချက်တည်းပယ်ဆန်းလဲဘာနဲ့လုပ်မလဲဖေဖေရလေဗျာဖေဖေကမမေးပေါ်မှာဩစာညောင်းတာပဲဖေဖေရဲ့အဲ့ဖေဖေအတင်းချက်ပြောမယ်ဆိုရပါမှာနော်ဗျာဟိုမင်းကလည်းခက်တော့တာပဲမသာမင်းကငါတားအဖာကြီးမလို့မင်းအမေနဲ့ငါနဲ့ကြမှာသဘောတူညီတစ်ခုရှိတာပြောပြမယ်အဲ့ဒါကလည်းလင်မယားညာကစားတဲ့ကသဘောတူညှိယူထားကြတာအဲ့ဒါဘာလဲဆိုတော့လူတွေသူတွေရှေ့မှာသားသမီးတွေရှေ့မှာဖေရဲ့ဩစာအနာပြမယ်အနိုင်ယူပြမယ်ကိုရကြမှာမင်းတဘောပါလို့တောင်းပါလားနော်တခါတည်းလူတွေရှိမှာအာနာပြတာအိုဘာဖြစ်သွားလို့ရှိရင်ကိုရရဲကြတော့မင်းမင်းငါ့ဟုတ်လေဘဲကောက်တွေလိဆွဲပေါင်တွင်းကြိုးတွေလိဆွဲကောင်းနေခေါက်အညိုမဲကိုဆွဲလို့မင်းမင်းငါပြမသိဘူးမပြပါနဲ့မပြပါတော့ကြသာထမင်းစားမှုဖြစ်နေပါဘာမှမဆိုင်မင်းကဒီရတာတားပါပါမရှိဘူးဆိုလို့ရှိရင်တားနဲ့ဂျူဂျူကိစ္စတော့လမ်းဆုံးပြီဟူးကျမဖေဖေကတားနေကြူကြူကိစ္စကိုအဆင်ပြေအောင်မလုပ်ပေးနိုင်ဘူးလားဟမ်ဒါခက်တော့တာပဲကွာမင်းမင်းနဲ့ငါနဲ့ကိစ္စကိုအဆုံးအထိပြောပြထားပြီးပြီလေအဲ့တော့ဖေဖေကဘာတတ်နိုင်အောင်မှာတော့ရှာလေအဲ့ဒါဆိုလို့ရှိရင်လေတားကြူကြူစွန့်လိုက်တော့မယ်ဗျာကောင်းပြီတားဒီတော့တင်မောပြန်တက်လို့စိုးမာလီနိုင်အောင်ရလို့ရှိရင်ဟိုမှာတော့အချိန်ကြီးကပ်ပလီမှာတယောက်ရှိတယ်အဲ့ကပ်ပလီမှာတားယူပြီးတော့ငါပြတ်ပြန်လာခဲ့ဟင်အခါကြလို့ရှိရင်ဘယ်လိုမျိုးလဲအိတ်ကပ်ပြီးမှရုပ်ကတိနဲ့ရုပ်ကမဖြစ်မှာတကယ်လို့မလားတကယ်ပြောတာတကယ်လို့ပါဟင်ဘယ်လိုလဲအိတ်ကျူးကျူးနဲ့တော့ကိစ္စကိုအဆင်ပြေအောင်မလုပ်ဘူးဆိုတော့အိတ်ကပ်ပြီးမှယူပြစ်မှာယူပြစ်မှာအိတ်ကပ်ပြီးစဉ်းစားရလို့ပါတာရဲ့နှခမ်းတူတူမဲမဲတက်တက်ပြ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 ပ
မစင်းစားတော့ဘူးလျှော့ပဲကဲပဲအစင်မပြေဘူးဆိုလို့ရှိရင်ဒါကပ်လီမှာပဲစူးနေမှာမလုပ်ပါနဲ့တာကပီလီမင်းအမေကိုစီမီစင်းကြည့်ပါဦးဟာပြေးရလေဒါမနေ့မှတစ်ပတ်ခါပဲတင်းမောပြန်တက်ရတော့မှာအဖြူမနေသိဖို့လိုတယ်ပြေးနော်ကဲပဲအစင်ပြေတာကပ်လီမှာပဲရှူမင်းကလည်းဈေးကန်ရငေါကွာမင်းပြောသလိုပဲမင်းအမေကိုလည်းကပ်လီမှာနဲ့ကင်ပါပြီးပြောမှနဲ့တူတယ်ခမီးပါလားဘလို့ပဲကင်ပုတ်ပြီးပြောပြောအဓိကသားနဲ့ကျွေးပြေးတာအစင်ကျိုးကိုအရေးကြီးတယ်ဒီကွာဒီကွာဒါပဲမလားနော်ငါတော့တော့ဘိုက်သားဟာဖေဖေကပ်လီမှာနော်အဲ့ကောင်စမကွာမင်းကလည်းစိတ်ကူးနေတယ်ပြောချက်သိမ်းမ်းဘလို့အဲ့နဲ့ညာကြီးရလို့ဒီမင်းမင်းတဲ့ဒီဖြူးပြီးတဲ့ကတော့လည်းမဖြစ်ဘူးဝေးအောင်မတို့ချင်นี่ดูมาว่าดิ95ผิดนะเฮ้ยเอาไม่ถูกจ้ะล่ะเฮ้ยมาตรงนี้ช่างมาทําโลล่ะอ่ะส่วนเราจะมาคันจ้างมั้ยปะวินเนี่ยลงว่าไม่ตั่นมั้ยโลเคชั่นก็ตบจ่าเลยไอ้ข้างก็ไปเซฟแล้วแกทีเนี้ยออกไว้น่ะไปอ่ะตนายาก็ไม่เปยเลยဒီနေ့တော့နေရဆိုတော့သိုးရင်လိုအနီးကပ်ကြည့်ခင်တာ။အော်အနီးကပ်ကြည့်ဒီပြည့်ကအနီးကပ်ကြည့်ချင်တာ哦။စင်တီအောင်နှောင်းစလိုက်မဲ့ဟာ ali ခဏနေကြလို့ရှင်ဒါလေးလေးစေတော့ပါဖေဖေဒါဖေဖေကိုတတိပေးခြင်းလို့ဟိုလေဟိုဖေဖေကဒါပြောထားတဲ့ကိစ္စလေးအဲ့ဒါမမီးကိုဖေဖေနောင်ပြောပြီလို့ဖေနော်ဟောမင်းညာလဲကွာတွားကလေးလာကလေးစိတ်မပြောင်းဖြစ်နေပြန်ပြီဒီမှာငါမနေနေအောင်လှုပ်ပေးမယ်စိတ်ချနောက်ဆုံးမနိုင်ရင်လေကပ်ပလီမှာကိစ္စကိုင်ပေါက်ပြီးရင်းပေးမယ်ဟုတ်ပြီလားဒီလာရဲ့အေးဟုတ်ပြီဒါပဲဒါပဲဒီကောင်ဘာသာကြည့်လို့ซาวาไทม์เลยสรเอาไทม์มาไม่ไทม์อ่ะทีนี้หนูหมองซื้อเลยเหรอกูไล่มาหนูหมองมาจ่ายไล่เนี่ยกูก็หนูหมองจ่ายเลยสิล่ะกูอ้าวอย่างไล่มาเว้ยกูเลี้ยงไว้เนาะกูเลี้ยงแบบกูก็ตังค์เงินไอ้โหลสงายเปล่าล่ะหนูอ่ะแล้วไม่
လူမဘာဖြစ်လို့လဲဘာမပါလူမလေးမလို့တောက်ချင်တာအဲ့ဒါဒီစင်မလာတာဒီစင်မလာတော့ထိုင်ပဲတကယ်အဲ့တော့စမ်းမယ်လေဒီစမဆိုင်တော့အဲ့ဒီလိုမျိုးဘုံကပြည့်ချီတာကျော်ကျော်ပြုံးနေသွားလိုက်ကျော်အဲ့ဒီလိုပြည့်တွေ့ဒါကြောင့်အခုတော့ပြည့်ဦးနေတက်တက်ဈေးဝယ်နေတာကိုဟင်ငါပလစ်စီရောကျွန်တော်အတိုင်တော်သူရေမဟုတ်ဘူးပေါ့ရဲမှုဆိုလူရှုပ်လူဝေးတို့ကြောင့်ကျွန်တော်လည်းဒီပေါင်းမတော်ရနေပြီပါမဆိုကြော်တယ်ဟာကြည့်ကြည့်ရှင်ကလည်းတော့ဘာမှမဖြစ်မသိတဲ့သားတွေတိတ်မတိုင်ကြားတာဟုတ်လေဒီနေ့ဘာမှမဟုတ်တဲ့ညချွန်းတော့လို့ညလေဘာမှချွန်းတော့လို့တော့ငါမြင်အောင်မြင်ခဲ့တဲ့တိုင်းကြီးတုံငါပြောပြတာဟုတ်တယ်ဒီဘာမှစောစောပြဿနာရှာစားအကြောင်းရှိဘူးနေစားပါဦးဒီကဘာမှမဟုတ်တော့ရှောက်လို့ညလေဟမ်မလို့ပါဦးမမေဟိုကိုကိုငယ်ချင်းကိုရဲဝင်လေ तू ကမိုးလွန်ကြည့်မယ်ဆိုလိုက်စားရပါဟွအနာက तू ကလည်းမနာလို့တို့ရှိပြီဟဲ့မလေးဒီအမေရဲ့ဓလောက်ပြောရအောင်ရှာကြောရှင်နေသေးတယ်ဒီနိုင်ပါမလဲဟမ်မင်းကိုလိမ့်ပါလဲပြောတော့ရောင်းမှမျက်စိထွက်ပြနေကြတာနုမောင်ဆောရှိတယ်ရှာရှိတယ်ကောင်းတယ်ကောင်းတယ်ကြည့်တယ်ကြည့်တယ်ကောင်းကောင်းသုံးပါလားနော်ဆောတော့ဒီကောင်းတော့ဒီကောင်းဆောင်ကောင်းတော့ဟမ်ကြည့်တယ်ဟောကြည့်တယ်စားရှိနေကြည့်တယ်အားလာနေတော့တတ်သွားတာမတတ်နိုင်ဆောတော့ငါသိရင်တော့ထိုင်တော့နာတော့လေလေလေယူစီကသိအောင်မယ်ဟမ်နာတော့ဟမ်ဘောင်းနေတော့ဒီကောင်းတယ်ဟာဘာလို့ဘာလို့နိုင်တယ်အပြက်အပြက်နဲ့နှာခေါင်းသွေးထွက်စွာဖြစ်ကုန်နေတယ်။ရွှေမော်တင်တင်နဲ့ကြော်ကြော်ခင်မတို့ကိစ္စအောင်အဲ့ဒီတိုင်လွတ်ထားလို့မဖြစ်တော့နဲ့တူရဲ့အီးမောင်ဟုတ်တယ်ကိုကြီးလူကြီးချင်းဖြစ်တဲ့ရန်စားသားသမီးတွေဒီမကူဆင်အောင်ကျွန်တော်တို့လုပ်မှာပဲဖြစ်တော့မယ်ထူကြတာမိပါချင်းတာတော်ကြမင်းမချင်းဖြစ်လိုက်တော်ကြယောက်ျားချင်းဖြစ်လိုက်ဖြစ်နေကြပဲမယ်သားသမီးချင်းကြတော့ခုချိန်ထိအခင်မင်းမပြတ်ကြတာပဲမင်းကလည်းကွာကလေးတွေကဒီရမှာပဲမွေးဒီရမှာပဲကြီးပြီလားကြတာเอ้ยชมเนี่ยจ๊อรัวปิสิองค์ษาลีนี่ปิสนน่ะတော့မမနာတွေတက်ပြီးတော့ရုပ်နဲ့ဒီပုတ်ပတ်နေကြတာပါမလို့ပဲ ਨੇ ဘာပဲပြောပါသူတို့လဲဒီဘာသူရွာသားတွေပဲကိုရကိုရဟိုတော့ချစ်ကြမှာပါအဲ့တို့ဒီသားသွဲစကလေးတွေရှိတယ်ဆိုရင်မဲဒီကိစ္စထမ်းရဖို့လွယ်ပါတယ်အီမောຢາກໂຕဒီလိုလောက်ကြအောင်ပါဘာရွှေမော့အကိုဆိုတော့ရွှေမော့ကိုစားကြွကြွနဲ့ခင်ဗျာပါပြောင်းပါမင်းတို့လည်းများရွှေမော့နဲ့တူပါပြောင်းပြန်ကောင်းနေကိုကြီးရွှေကြောင်တခါတည်းပြည်လေအောင်စစ်ဆက်ဖြောင်းမြပေးကြတာပေါ့အေးပြဿနာတစ်ခုဖြစ်လာပြီဆိုလို့ရှင်အဲ့ဒီပြဿနာကိုဖြေရှင်းမဲ့နည်းလမ်းတော့ရှိပါငါလည်းအချိန်နေကိုစောင့်ကြည့်အခုလို့ကိုရီးလက်ရောက်အဆင့်နေပါဖြစ်လာကြပြီဆိုတော့ဒီတဲ့အခြေအနေမျိုးဆိုရင်ငါတို့ဝယ်ပါမှဖြစ်တော့ရပါတယ်ကိုကြီးရမနေ့ပြန်မနေ့ပဲကျွန်တော်တို့လုပ်ငန်းစလိုက်ရအောင်ကျွန်တော်တို့လင်မယားကရှင်မောရဲ့အိမ်ကိုလည်းသွားရင်းနဲ့သတိပေးဆုံးမှစကားပြောမယ်အကိုကြီးကကျွန်တော်ရဲ့အိမ်ကိုသွားလိုက်ပေါ့မကောင်းဘူးလားအေးကောင်းတယ်ဟာမလေးဒီနေ့ငေါ့တန်းနေတာလားအဘယ်တောင်နေနေလို့ပြောဟောကိုကြီးအိမ်မှာတော့မတိုင်းနေလို့ပါလားနော်ခင်ဗျာတပီးရေဘူးမဒီမှာညီမကြီးနဲ့စီစီတို့တားလေဂျူမောဘယ်လိုလဲကွာကြီးကောင်ကြီးမကြီးကျမ
ရန်ပြရတဲ့အရာတာသိပါဗလားဆုံးနေပါပြောပါစီမတန်းရင်ရယ်သူ့မို့လို့မရှိမကြောက်ဒီလောက်တိဖြစ်ရတယ်လို့မင်းစစ်စာကြည့်ရွှေမော်ဒီဘဝတွေမကဘူးနောက်ဘဝတွေရေဆက်စုံအောင်လို့ရွာဦးတမန်ရုံကြောင်းမှာငါတို့လူတန်းငယ်ကြတာဘာကြသေးလို့တုံးกว่าခုတော့ကွာဟမ်ကြော်မကောင်းကြာမကောင်းဘွက်ဘွက်ကွက်ရံဖြစ်လိုက်ကြတာမြင်မကောင်းရှုမကောင်းဒီလိုအခြေအနေမျိုးရောက်ဝမလားတင်းတင်းရှင်ဒီကိစ္စမှာနေစနဲ့မကင်းဘူးတော့ဟုတ်ကဲ့ပါကျွန်တော်လည်းဖြစ်ပြီးခဲ့တဲ့များတယ်ပြန်တွေးပြီးတော့စိတ်မကောင်းဖြစ်မိပါလေဗျာကျွန်တော်သားအာကာရွှေသားတည်နေလဲဘယ်လောက်စိတ်မကောင်းဖြစ်နေမလဲမသိဘူးဩအာကာရွှေဆိုလို့ပြောရအောင်မယ်ဟုတ်တားစော်စော်စီကကြားရတာတော့လေအာကာနဲ့ခင်မသမီးချူချူတို့ကမေတ္တာမျှလာကြပြီတဲ့အဲ့ဒါနင်တို့နှစ်ယောက်ရဲ့ဗာမောက်တဲ့ကိစ္စလေးနဲ့လေအညို့အာကာကနေထားနေကြလို့ရှိရင်ပြင်းရှိတဲ့ကလေးနဲ့နောင်ကြီးကစိတ်အေးရမှာမဟုတ်ဘူးနော်ဟုတ်တယ်တင်းနေဘာယူသွားခင်တော့ကသူနဲ့ဂျူဂျူနဲ့တင်းနေကြအောင်ငါ့ကိုဖွင့်ပြောသွားတယ်မင်းကလည်းဖွင့်ပြောပေးပါဆိုပြီးတော့ခွင့်တောင်းသွားတယ်လေမင်းနဲ့ခင်မမနဲ့လည်းကြက်ကြက်ဆိုတော့ငါမင်းဖွင့်ပြောဖို့အတွက်ကိုချိန်ဆနေရတာလုံနေပါနဲ့တင်းနေရဲ့နင်တို့ကသားရှင်ပါငကြော်နဲ့ခင်မမတို့ရဲ့သမီးဆိုတာလေနင်တို့လက်ပေါ်မှာပဲကြီးပြင်းပြီးတော့နင်တို့ပဲဆော့ချော့လာကြတာမလားလို့ဟမ်အလိမ်မအိမ်ပါချွေးမမျိုးဟဲ့စိတ်ကူးလာတယ်ဟုတ်ကဲ့ပါဟိုဒီမှာလည်းဂျူဂျူလေးကိုသမီးအေးလို့ချစ်ပါတယ်ဟိုသူတို့ဘက်ကလေဖြစ်ပြီးခဲ့တဲ့မြောက်ကိုခွာချပြီးကြည်ပေးမယ်ဆိုရင်ကျမတို့လည်းအရင်တိုင်းပဲပြန်ဟောပါမယ်ဒါပဲပေါ့ဒီနေ့နင်စီရကူလို့ကြားရတာကအင်မတန်ဝမ်းသာတယ်မင်္ဂလာတင်ပေး။ဟဲ့ပြောင်းရည်။ဒါဆိုရင်ကိုကြီးအာကာနဲ့ချီချူတို့ကိစ္စအဆင်ပြေသွားပြီပေါ့။နော်ညမ။အေးဟုတ်တယ်။ဝမ်းသာကြရည်နော်။တလက်စာလည်းနဲ့လေပို့ပြီးမင်္ဂလာရှိကြအောင်ဖီးနဲ့မင်းတို့ပြပြကြရှိသေးရဲ့။မာရီယာတို့တပည့်ရဲ့။ကိုကြီးဆိုပါလေဟောရီယာညမတပိုင်းတရားကြိုက်လား။ဟဲ့တော့မင်းဘာချက်ပြောနေရလဲ။ဟဲ့ဒါဆိုပို့ပြီးမင်္ဂလာရှိသွားတာပေါ့။ရလည်းနုမော်လေးကိုမြေသာရှိပြီသားချွေးမတော်မယ်ပူပြီးစင်ပူလာတယ်နေပြောရည်ရှိကပြောအပ်လှဤဆိုသလိုနောက်ပြီးတော့လည်းမပြောမပြီးမတီးမမီးဆိုတာကြလို့ရှင်ရံညူးရံစားတိတက်ပုံဆိုးလာမှာဆိုလို့ငါကိုယ်ရင်လာပြီးပြောတာငါရွှေမော့အူဖြစ်နေတော့ရွှေမော့ကူစားလဲတောင်းပန်ရံဆိုပါတော့ကွာလူဟုတ်ဘူးရတောင်းပန်ရံမလို့ပါဘူးအခုလိုမျိုးဘိုးကြီးတို့ရက်ွက်လူကြီးတယောက်ကလာပြီးပြောနေတာကိုကျွန်တော်အားလာလာပါပြီတကယ်လို့ဒီကိစ္စကလည်းကျွန်တော်အထင်လွဲလာကြဖြစ်သွားတယ်ဟုတ်ပါရဲ့ဘိုးကြီးသူလည်းဖြစ်တာဖြစ်လာခဲ့ရတာအိမ်ရောက်တော့စိတ်မကောင်းပါဘူးပြီးတော့ကျမလည်းစိတ်လိုက်မှန်ပါလှုပ်လိုက်ရပါမယ်ကိုရွှေမောင်နဲ့အဲ့လိုကိုကြီးလက်ယောက်ကြီးကြီးဆိုကျမလည်းတကယ်ကိုစိတ်မကောင်းဘူးကြီးဒါပဲကိုငါတို့ကတရော်ရဲသားတွေပဲအဲ့လိုအသိစိတ်ကြီးတော့ရှိရမှာကဲပြီးကြတယ်လေအားလုံးမေ့လိုက်ကြတော့ငါကိုယ်တိုင်ဥဆောင်တော့ရွှေမောင်နဲ့တင်နေလာပြီးတောင်းပန်ခိုင်းပါတောင်းပန်စရာမလိုပါဘူးကိုကြီးရဲ့ကျမတို့လုံလို့သူတို့လည်းလွန်တာပါကျမတို့လည်းအရင်လိုပဲပြည်ပြည်လည်လည်ပြန်ဖြစ်ချင်ပါလေ။ဒါဆိုလည်းကောင်းတာပဲ။ငါတို့ရောလေအရင်လိုပဲအေးချမ်းပြီးတာယာစုပြီးသွားတာပေါ့။ဘာမဟုတ်တာနဲ့တယောက်နဲ့တယောက်အထင်မြင်လွဲနေကြတာကို။ဟာဒါဆိုမိမိနဲ့ကြည်ကြည်နဲ့လိုရံမဖြစ်တော့ဘူးကောနော်။ဒီပေါ်တာရေ။ဟာဒါဆိုရင်မမကြည်ကျူနဲ့ကိုကြီးရကကြိုက်နေ။ Okay သွားပြီပေါ့။ဒီနောက်ဆိုရင်တော့ဘာနဲ့လုံးမပြေရတော့နော်။နာနာကျော်အစားဖို့ပြီးအခက်ကောင်းကောင်းမယ်။ဒီလူကြုံကြုံနဲ့ခင်ပါကြီး။ငါတူရွှေမော့သားအာကာရွှေနဲ့မင်းတို့သမီးကျူကျူရင်ငန်နေကြတာကိုမင်းတို့ရင်မိကြမှာပါ။အဲ့တော့နှဲ့အိမ့်တဲ့ရင်လဲရွှေလန်းငွေလန်းပေါက်သွားအောင်။ငါနဲ့အေးမောင်နဲ့ဥဆောင်ပြီးညမ်းလိုက်ပြမကောင်းဘူး။ကိုကြီးရဲ့သဘောတိုင်းပါပဲ။ရ
ဒီကောက်အာကာရွှေပြန်လာရင်မြမအလေးထုံးစံတိုင်းလူကြီးဆိုရင်လည်းမြန်းညားတော့ကဲညီတော်ကဘာလုပ်လဲခင်ဗျဟုတ်ကဲ့ကိုကြီးကိုကြောက်သဘောတိုင်းပါပဲဟာဝက်တာရကွာအတိုင်းနဲ့လုံးမယ်ဒါဆိုလို့ချင်းအားလုံးတားစားတာပြန်ပြစ်တော့ကြတာရူပါဗျာတာရူပါတာရူပါအမြအမြအမြကြည့်တော့ကြပါအကုန်လုံးသာဓုဖြောင်းဘူးကြီးရောပြောနေမင်းနောက်တီတော့တော့လေဘဘကြီးကသာဓုကတော့သာအမြပေးတာလေသုံးတယ်ကွာဒီရကဝင်ပါလားသာဆန်ဘူးဘယ်ကနေလာရှိနေပြီလဲမမောက်တယ်ဥစားပြီးရလေမင်းကကိုနဲ့တစ်တည်းနေတတ်ထအောင်သူ့နဲ့သိနေရမယ်ဥစားဘာပဲပြောအခုလိုကိုကိုမရှိတဲ့ချိန်မှာဟာဒီပိုက်တရားလေတူလေးလားတူမလေးလားမသိရဥစားကိုနမောက်ကွယ်ဆောက်ရှောက်မယ်နော်နေဘာမှမပူနဲ့ဟောဒီပိုက်ကိုပဲပူဟမ်你用俺们我那个表姐的哈，你别把俺掉弄死了喏。哥俩弟都行，别让俺打来了。啊，妈的，你没有，别你妈些，我今天多表的。哎呀，走嘞，俺弟将送上来了喏，别那些，俺没有拉空的喏。啊，没这不没这不，弟弟在哪里些？俺弟在哪在哪包？你叫来叫来。你阿娘，你别忙啊！爹侬死嘛来做你嘛？你当侬行啊？你还给别忙不？啊！我娘让侬对着。叔叔，叔叔，看哪了？爸嘞，你啊，妈咪是拉比较多啊，你俺娘咋塞了嘞？塞塞没塞塞啊，俺都塞了六十二多袋嘛。阿妹阿妹，你这个就帮我点工作吧，你俺也不要啊。舅舅，你过年，你都摆了嘞？牛毛，你舅舅摆多少嘞？舅舅俺不要，牛毛你不么好点六六了，俺都没几点的多袋嘛，不要。爸爸妈妈是谁？爸爸妈妈。你阿丽丽，将俺弄没去警察，你那爸啥弄的？你阿丽，你阿丽搞我爸的，对啦，啊，出来了。阿月，哈，你哪？都拿完了，送一个哈，俺俺路都没跑，另外人带来点。俺那羊毛拿来，俺没有来穿那了的，俺把我的羊毛给俺当不着，对了，俺那个这件是啥？哪里哈？对吧？俺咋办呢？咋办呢？没，这都拿到哪来？俺没有谁开的门呢。
Kau mau dah balik dah le? Apa aja dah le? Apa aja dah le? Apa aja dah le? Apa bapa kamu sih cuma berusaha nak asuh lo? Ini apa perlu dua jenis itu? Eh, จ้าวมาเลยจู่ๆเนี่ยมาจ้างเจเนอร์โอจิเซียวเนี่ยชื่ออะไรกูก็โกรธเลยนุ่มหัวจู่ๆน้ามาชีเนาะพามาไม่จ้างเลยจีซูจะมาเลยนุ่มหัวจู่ๆจ้าวเหม็นเนาะจ้าวเหม็น ไม่ได้เลยคันสิวันว่าอะไรหรอพี่กาลาตาตุนี่เนี่ยเด็กแค่ตะโกนุ่มอ่ะนุ่มอ่ะนุ่มหลุดเลยเฮ้ยอาเปียวจะจะกัดขึ้นยาวอีกงั้นอย่าลงวันนี้มีเงินได้ ไม่ยากเลยจริงๆเราจะมุ่งหน้าไปอ๋ออีมาแล้วมาเลยจริงๆตอนนี้ยังไม่ทำเข้าละอีน่าจะมีจริงๆเองมาตอนนี้นี่ว่ามองในลาบุเลยลาโยน่าจะทำอะไรลาละไม่ทำยังไงเนี่ยลาเนี่ยเจ้าเวรละเฮ้ยมาเนี่ยลิซี่นี่ไม่เก่งโชว์ไทยทำอะไรกันนะไทยแทบไม่ได้เองแทบไม่ได้เองอ้าวดูว่าไม่เอ็งลาเนี่ยเลยวะอย่าอะไรไป เนี่ยเราไม่ตีเราเจ้าเนี่ยไปหาเพื่อนเขาได้ใช่ไหมลิขอมาล้ำเขาอุล่ะเก๋ตายเอ้ยมีคนไล่บ้าเว้ยเอ้ยนักข่าวอีกแล้วนักข่าวนุ่มเนี่ยงานอะไรเก๋มึงก็ได้ละจ้ะได้หรอได้หรอที่ที่เราไปงานเนี่ยนุ่มอ่ะอ๋อพี่ไม่ได้ไปเลยหรอกมาตอนเย็นยังมีสุจิเข้มมาตัวผู้เลยมีมีรูปมองมาอีซีโซ่เจ้าเฮ้ยได้ว่าเราไม่ไปว่ะนุ่มไม่ไปเนาะ อ๋อนี่ยังไม่ยิงใจเลยแหละพี่ตาอากูสนิทไม่กันนะยิงใจตาเล่นหนีจ้าวีเลยอาชีพนี้เราต้องเอาเงาเราอีกหน่อยที่เราไม่พยายามอ่ะพ่อให้มันนี่อ่ะดีเดี๋ยวจะติดเรียนสั้นนี่ใครแค่มาวะให้เก่งช่วยเล่นเงินพ่อไปยันเนี่ยพ่อสั่งนุ่มเขาเลยร้องเงาเลยอ๋ออีช่วยงานไม่ไหวเฮ้ยบ้าเลยเดี๋ยวเลยมันเลยไม่ดีอิงก็ Oh, anjing. Cawe, ini masih ni mungkin ni pura. Awas, satu api ini letih tu. Eh, dah.
ये बच्ची बाबू माँ के ये जा सुन डॉली मैं काम करने को ले आओ मुझे ना मैं न्यू आरा लव बी बारो ओ न्यू जा था रा हो लाम हो लारो मत दियो ओ मम्मा के ने मम्मा दिन लो प्यान भी रो सिंपल तो आ जा बिसो हो पा मैं न्यू ये हर मम्मा दिन सी मुंग बापू मो मैं ताई नीले याँ नहीं सुलो ऐसा सुन ना ना प्यो में तेरे सु प्यो मारो कके के बेटो हे बालू रो प्यो भाई नहीं अल बालू ऐसा सु प्यो में ना दिलो मम्मा पटो तो हो ये ना ई वैसे नहीं मारू तो माये अम्मले मैं न्यू में लो ना वो अच्छा मच्छा मिंगे रा बा लेडी वाली ने लेकिन यों ये दिखा नहीं रा यों ये दिखा नहीं रा अम्मले तो बारी में अच्छी कोंग्या रा ले तो खा बाबे हैं जो भी मैं कौन वैसे हुए के को मम्मा के तो जहाँ तादना के माटीलो मकाऊ ने उस आलू पियो वाला ले मकाऊ माऊ मम्मा के ये मैं लोने मिंगे रोले दीपसा का मैं पियो भी ने वो मनी नहीं लो मम्मा ला हो जा पो ई हो जा ที่มันทำให้สาบาวล่ะเหรอมันสาบาวมันตายในที่นี้สุดเลยเนี่ยนี่เนี่ยมันเลยจะเสียงกี่มันคุณชิมอันนี้ก้าวเนี่ยนะก้าวมาเปล่าก้าวมาเอ๊ะจีจ้าดีลูกสาวเปล่าดำจะตีมีนะสีตัวทะเลอันนี้เรื่องมงเงินสุดมีงามชีบ่าวดีลูกเย่พวกมันยังมาได้ยัง มาดูมาไงล่ะวะเอ็งยังไงมาดูพี่มีบ้านเองเฮ้ยงาดาวมันมาวันนี้แกมาอะไรมาไหนเล่าหนิวะเนี่ยมองหนิเลยแต่มองเฉยดีดีเว้ยเอ็งยังรู้ว่าเข่งกิมมี่เป็นพี่ชายบ่อยเขาจะมาตายเฮ้ยเดี๋ยวไปมาไปแบบมึงมาชิดซ่าเลยทุกตัวซ่าอย่างไรล่ะนี่บ้าไปเลยงาซ่าจริงๆไม่ใช่หรอวะไปดูเลยนี่ไงเลยมาเก่ามาละนี่มาเก่าไงทีนี้งาเนี่ยพี่ว่าจะหาชีวิตละแต่เนี่ย มาเป็นพี่ว่าเมียดีมั้ยเป็นลูกมองดีมั้ยตามเลยพวกลิงการู้ว่าเขามาเปลี่ยนมีเต็มเนี่ยดอกมาพี่ว่าเมื่อสักการ์นี่ลูกเลี้ยงยาวปุ๊บขาดเลยลูกพี่มาสู้หิมตะคู่ตะคู่พี่ว่าจะชีดพี่ว่าจะมาเองงาเล่ชีดได้ไหมเป็นตัวเองตัวเองงาช้างเว็บมีส่งพี่ไปมาบ่อยอีลูกตาไหมพี่ว่าเลยทำไมอะไรสุดเลยน้องพี่ว่าพี่ไม่ยินดีนะโอ้ดีมาพี่ว่าเลยจะเลือกสาดีมาพี่ว่าเชี่ยตามนี้จ้ามา ก็จะมาที่แม่เล่นอะไรมาเล่นลูกมาเล่นจ้าจีนะก็จะฮะเบี้ยมาเป็นดีซ้ำมาคุชิมอยคุชิมาชิบลูกที่ไหนเนี่ยที่มาเก็บบ้าเจียระไม่ใช่แบบโจ้ยบอกยาเลยเจียระเลยเราจ้าจ้าแม่เนี่ยสักสักสุดอ้าเราตีเนี่ยนะเว้ยเก็บป้าพี่อ่ะพี่อ่ะขึ้นมาขึ้นมาไปเลยมาเบี้ยมาถอดตัวอีกเขาเดี๋ยวว่าจะมาสู้อีเนี่ยเขาจะมาอย่างนี้ต้องรู้ป่ะเราเสียงสู้อันนี้จะเนี่ยสู้อ่ะนี่จะพี่มาคุ้มชินีรู้เลยเขาเวลาเก็บมา
ใช่ก็มาใช่ก็ตายอุ้มเลยอุ้มเลยจอมากองจ้ามากองเฮ้ยอยู่เล่นแต่ไม่ไปจี้อะไรลูกเฮ้ยนู้นบอกเสียงยังไงฮึชิช่างได้ท่องเนี่ยบอกเลยบอกเลยจ้าสู้จ้าสู้ชิอากงตีบ่อยบอกจ้าเลยงากงจ้าพี่งากงตีพี่ก็มีเฮ้ยเล่นงานมาบอกว่าเล่นมือจีนกับกองมาเฮ้ยนู้นบอกเสียงยังไงมาเยอะดูรูปบ้าป้องมือจีนชิดเลยโอ้ชิชิไม่ใช่เสียงอย่างนี้ทำไม ไม่ได้ที่แค่หนูพาลูกหนีจ้ะอืมยิงยิงอ่ะหนูงับกูได้ไหมเนี่ยนะจ๊ะงับไม่หนาวเป็นหน้าท่ามันไม่ต้องลงแต่คุยมาเนี่ยมึงอ่ะทำไมมึงอ่ะตัดเฉยเลยไม่ใช่มาเอซี่ก่อนนี่มาไม่ใช่เมย์มาไม่เห็นโอ้ยนี่ว่าไม่ใช่กูเมย์ลงมาปีเราอู้งับเจ้ามาปีเราเนี่ยไม่ใช่ดิมาหนูหมอนี่กูจ้องจ้องเนี่ยเปลี่ยนเมย์มันเนี่ยเนาะนี่เปลี่ยนอู้เลยเตะไปดูไปปั๊บยาละโซ่ไอ้เราเอาตัวเราเอาตัว ดูเนี่ยกูเกิดสาเหตุที่อะไรกูรู้สึกไม่ชอบว่าไม่กูนั่งจะเปลี่ยนตัวในขาสั่งลูกชิ้น
舅舅，哥哥工作你妈的口才有吗？叫你，啊？好，好摆没？你怕啥呢？不走嘞，不走嘞，不走嘞，不要来，不要来！对对对，我那个朋友工作嘛没，俺没在嘛没，对面的那个舅舅不在，不走那嘞，嗯？没人要你，哎，老母，你看我母娘就要多少呢？你发病了？啊！我明天就去。什么？说说那事，看看那表情。给奶奶拿个礼金，表把这些当了。八片的钱呢？哦，你几点来查的？哎，两块的八十五多大小钱啊？注意，快点。哎呀，你呀？哎，马九，马九八片的。我你呀，你哪样都来着？那不阿古迪他来？哎呀，贝贝那妹妹也念我嘞。妈，你别拿着马手头做，别都当着俺们表，哎，给上俺外面。我来弄我耶，他里面这老皮了啊！俺都记住俺心愿了，俺家伙彪了，来，来去了。阿爹来，八舅妈，我来，什么时候来八舅妈嘞？弄我皮啊你，我真好叫吧？哎，马三爷，都，哈，我白，我真好叫皮了吧？真好叫家皮鱼丸干嘛嘞？我弄好了把他们都把你弄。哦，八舅嘞。这看来把钱没，我今朝留表了，少了个啥人呢？撇多呀？兄弟，咱后妈搞啥子呀？拉么嘞？谁来打？没拿我嘞？过来打，你们来接着嘞？这看来嘛嘞，表了上面撇多大把嘞？我老老不来的，把钱没，哎，老弟生意做完嘞，我把钱我们家也就拿着看不了多少。爸爸，爸爸的话，爸爸看到了撇不啦？我都得看到，得看，从哪我看得明白？妈，妈，妈，我。当妈咪呀，这嘿，我当年嘞都讲了，我看你为真难把着嘞，我俺嘞恁哥哥也忙嘞，大面表得查新鲜皮毛没很孬孬。谁来打？俺谁来打的你呀？俺谁来打？谁打到过去毛耶？皮来穿的吧，你多大岁数嘛？哎，到到到，到家子，你可以，到，好了，先明明太多。大漂亮的，把大爷看见大面拿去的。你那锅锅一点都撇起来了哈，包里面都没了。嘿，我，那你又别讲了，来，来，干嘛子？包里了哈，你那锅不着的给啥？我妈别拿摘。嘿，我别的给啥？不他的给啥木啊？啊？红银哦，他他妈没别的给地呗。包给啥嘞？包嘞。那个你别做背哈，个背啊，背的背的，还不如我们彪。嘿，你侬啊，哥哥呢？舅舅没买别的那边着，哥哥啊，手也没有，这老娘，用得那么土改家的？撇得呢？我哥哈撇得那里着彪，舅舅哪里？我哪里哈？我哪话撇你？哈，小花也来多来了。我怎么跟你说？老了。啥事呀，老先生？舅舅嘛，我啊，撇得给啥？我还没弟弟。哦，但是舅舅呢，阿家来这点给啥？舅舅也没弟弟不？嗯，好的。哎，给啥弟啊？是我阿爹背起的。阿姑说，你阿舅弟啊？哦。哎呀，那里舅舅过完我先看到表，俺来端的。哎呀，我舅舅没明白呢。啊，我爹要看面哪方面的？哎呀，我只看俺弟表，俺妈不关心的，所以讲，哎，我大表，哎妈，这是哪里得空啊？哈哈，什么表嘞？你莫啊，哦，你们新表来了？新表都是，舅舅下官嘛不啊？哥哥啊，咱们新有说，俺嘞见俺面嘞，啊，那好点就过来。啊，那刘妈哦，不都来陪我，那外面的哟，你要啦？哦，
จีสุชินหม่อบู้โดดะกิซาอาจารย์เปียอีรอบ้าชวยหม่อชีโทชูดาบ่เลยอะมะเลเปียๆๆหม่อบู้รอถ่าดีดาบ่กวายเว้ยฮะเนี่ยหม่อเมเมียเลยชั่วลาปอกลาเนี่ยฮะอะกูเจ๋งนี่หน้านี่ร้องฮะฮะไปหน้าเลยงาอ่านเว้ยเปียไปหน้าเลยซะๆๆกะตุ๋นนี่ยิ่ฝันหลายนะฮะเนี่ยเลยฮะกูเนี่ยเจอไอ้ไดนี่ตะเกียบขึ้นเลยก้าวน่ะเนาะซะๆเนาะเนี่ยเปียวน่ะหน่อยเปียวๆเนี่ยเนี่ยเลยฮะฮู้งาว่าเลยอู้ไหวฮะ ဘူးတွေကိစ္စမှတ်ပြီးတော့လေအပြော်သဘောနဲ့စွန့်ရင်ကစားရင်ဖြစ်သွားတာပါတခါတည်းပါနောက်မလို့တော့ပါဘူးလို့ပြောလိုက်တော့လေဟိုဘာရှင်ဘာဖြစ်သွားရင်မျက်နှာရုံငါအခုပြန်စဉ်းစားကြည့်တော့ရည်ကျင်နေတာဟာတိလားအင်းဟိုပြန်စဉ်းစားကြည့်လို့လေဟာနေ့ဖြစ်ရလေလေရည်ရမလို့လို့ねဖက်နေနေနော်ဟိုနေ့ကဟိုဂျူဂျူစားတစားကန်လုံးနေမတက်လာဘူးဟာကိုကိုနဲ့အဆက်သက်မရခင်ချီဂျူဂျူရှက်မရတကိစ္စဟာလို့
你别忘，你别给啥意啊？啊，看到你表在那啥那代个，俺来要一把呗。好多家路基的，这家的米嘞，我年年熬，年年洗这米，年年背下来嘛。俺都不讲究。老张，你太没脑子了！你看，你看，你这哪里？哪里呢？妈呀！老张，老张。 没进嘛，刚那个亏嘛，咋？别！那我们都这样了，哎，咋我来讲你的？这嘛我来说啥子的？把亏嘛拿来！你这么话，亏吧，听到不啦？嗯，亏吧，亏吧！没吧？把你那啥嘞？哎，那我要听到等你的啦，你把那老没了？赔下来，那他妈故意找别人亏嘛拿来，没了表了要亏打来，那可能没喊我们干。 阿妈呀妹，明天来比较一年男的了不？哈啦，啊？你们还搞？都明天咱们给我们讲，我们是家的江西，明天明天我们都要你们干部，干这样不累吧？老家那个，快嘛！啊？你来上班？啊？撸我了？啊？没事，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 
ได้ยินเช่นมีอารมณ์เปลี่ยนแล้วช่วยมองแม่จันทร์นู้นเนี่ยได้ไหมมีอารมณ์น่ะเปิดใจไล่ไปหรอจ้าเองจะไปไม่เลยอ่ะทุกทีบอกไปหรอแต่เช็คกันเดี๋ยวจะพิกลเลยไหมจ้าล่ะจ้ามาเลยดอกจุ่มน้ำเลยไปเลยคุยกันเดี๋ยวนี้อ้าวอ้าวอ้าวน้าก็ทำไม่ได้ อ๋อน้าก็ทำไม่ได้น้าก็ทำไม่ได้น้าก็ทำไม่ได้พี่ก็บาปีว่าเลยกว่าพี่ก็อ๋อมาพูดเลยเลยบาปีเยอะสักกันลงเนี่ยมาจุนว่ามันชิมไม่ใช่แค่ตอนนี้อ่ะฮะบาปีอ่ะไม่มาเลยจุนว่าไม่มาอยู่ในโลกเดียวเนี่ยจุนว่าไม่มาโลกจุนเนี่ยพี่ไม่มาโลกจุนเนี่ยมาเลยโอ้จีอ่ะแต่งแต่มีโตโตโลกจุนอ่ะฮะพี่ก็อ๋อมาไม่บาปีเยอะเลยเยอะอ่ะจุเยอะสักเวลาลูกวิบวันเนี่ยลูกอ่ะไม่ลูกเพี้ยเพี้ยมาไม่เข้า
မ့်မှာယူမှာကလေးအများကြီးရမယ်ကလေးတွေရမှာလူတွေအများကြီးနဲ့ရွရွအကျိုးစောင်းရနိုင်မှာပေါ့
ဘဘလိုလူပြိုးကြီးပေါ်နေဆိုရင်ကျွန်တော်တို့လည်းလုံနေရမှာပေါ့ဟေးကျွန်တော်နဲ့တော်တော်ကဘဘအတွက်ကြောင်းဆောက်ပြီးရောပစ္စည်းလေးပါတရရခံခွေးခွေးနဲ့မိုက်တဲ့ခွေးလို့ကမင်းစိတ်ထဲမှာတက်ပြီးဂျုံသွင်းတာဟုတ်ကဂျုံသွင်းတာဟုတ်ကဟမ်ဘဘကြီးကတည်းကကျွန်တော်ရှင်ပါပဲဗျရှင်ပါပဲဂျုံဟောပါဂျုံဟောပါဂျုံဟောပါဟောတော့လို့ဘဘရောပါဟောပါတက်တက်ပြီးခါနေပဲဒီစမ်းမအောင်လို့မော်ရဲ့နင်းနဲ့ငါကိုနေရဘယ်ချင်းရည်စားရဖြစ်ဘယ်ချင်းဟိုမျိုးပဲဖြစ်သွားတာတူတူကလည်းအားရှောက်ကြောနေတော့တူတူဒီဘာရှောက်မလို့တာဒီမေးစရာလဲဟာကိုရလည်းညီမလေးတိတ်ချင်တော့ပဲဟာရပါတယ်ရပါတယ်ကိုကြီးဆိုတာညီမလေးကိုတော့ကံပြီပေါ့အဲ့လိုမျိုးမဟုတ်ဘူးညီမလေးဟေးယောဆန္ဒကားဖေးယောမပြောရဘူးကွာဘာတက်တက်လုံးသုံးပါလားသုံးပါလားကွာအရာမရဘူးဟုတ်ဒီမရရစိတ်ဆိုးနေတာလေဟာငါပုံကစိတ်ဆိုးတဲ့ပုံကိုမပေါက်ဘဲတပြော့ပြီးချပါတယ်မပေါက်ဘူးလားတော်တော်ရဲ့ခဏနေစမ်းပါဟုတ်အဖေကြီးကဘာစိတ်ဆိုးနေရလဲမသိဘူးဟုတ်တမီးခဏခဏညော်လေးစိတ်ပြေလိုက်ပါဦးဘာကြီးရောဟုတ်လားဟုတ်ကဲ့ဟောဒီကဒီကတမီးကဲပါကဲပါဟေးခလေးတို့ခလေးတို့ဘာဘာကြီးမေးမယ်ဖမ်းမှဖြေကြဟုတ်ဟုတ်ဟုတ်ဘုရားတို့တမီးတို့မှာကြီးစားတနာများရှိကြဘာဘာရလဲဘာဘာရထားတော့အမြဲဆုံးမနေတာလေဥစ္စာအဲ့တော့လည်းဘာဘာရစကားမီးဝဲမကြနားထောင်ပါနဲ့စိတ်တော်မကူသေးဘူးဟုတ်တယ်ဘာဘာကြီးရဟိုတမီးတို့ကလေတင်ညာကြီးလည်းမပြေဆုံးသေးဘူးပြီးတော့ဘာဘာကြီးပြောလို့မျိုးလေဘာသာကြီးတာတာသာကြီးလောက်အောင်မယ်ဟုတ်တယ်နော်သူကတိတ်ဟုတ်တာပေါ့ဘဘကြီးတမီးပါလေပညာဆုံးပြီးနောက်မှာမိဘရေလိုချင်လို့မှာဘဘကြီးရဲ့ခလေးတွေဒီမှာလိုက်ကြပါခွေးကောင်အေးခွေးကောင်လူလိမ္မာသားယင်ပါတယ်လူမိုက်သားယန်းသားနားမမဲအဲ့ကောင်ယန်းသားနေအောင်မောင်းအောင်မောင်းကပြောလို့ဘဘကြီးနားခွေးအခုကြီးလာတဲ့တော့ပဲကျွန်တော်တို့အခုပဲအခုကြီးစီတာတော့မလို့လူတွေစုံလိုက်တာပါဟောစုံစုံကိုကြီးတူမအောင်အိမ်အောင်ချပေးမလို့ဘာပြောလဲကွာဟုတ်တယ်ညမအိမ်အောင်ချပေးတော့မလို့လေဟာငါပြောလိုက်ရင်မကောင်းပဲရှိတော့လေနေတို့လေငါနရေပဲအောင်ချင်တော့ဘယ်နဲ့အလကားနေလင်ယူသားမွေးကိစ္စပဲစဉ်းစားနေကြအေးရကောင်လဲအခုပဲနရေကိုပြီးထွက်လာဟောအောင်မကတော့ရိုးရိုးအားအားကြီးဘာဖြစ်လို့လဲဘာရိုးသားတာလဲညုံစီစီနဲ့ကြိတ်ကြံနေတဲ့ကောင်အဲ့ကောင်ကတမီးတော်တော်ကိုကြိုက်လို့ရောကောင်းပါရဲ့ဟာနင်တို့လူကြီးတွေဘာယူထားနေကြလဲဟမ်ဒါနဲ့နုမောတမင်းနုမောလူနဲ့ပြီးစားမှာဇော်ဇော်နဲ့နုမောအေးတော်သားတော်သားဒီရွယ်လေးတွေပြီးစားစရာပညာမစုံနုနဲ့မစင်သေးတဲ့ရွယ်လေးတွေမင်းတို့ကထိန်းသိမ်းရမင်းတို့ကအားပေးရမြပြီးစားရဲပြီးစားငါနဲ့တို့ငါအကုန်လုံးလိုက်ရဲကိုကြီးရလေဘွားတော့ကြောက်ပြီကိုကြီးရဲ့ထွက်တော်တာပဲဘယ်လိုမှမကြောက်ဘူးဟယ်လိုဟုတ်ပါတယ်အရှင်မော်ပါမသိလားသားပါပြီဟင်သားဘယ်ဆက်နေလို့သားဟိုသားကရန်ကုန်ပြောင်းနေပြီပြည့်ဟိုသားကိုတင်မော်ကလေရန်ကုန်မှာကွန်ပျူတာလာပို့တာအပြည့်ရန်ကုန်ကနေပြီးကွန်ပျူတာကိုကန်တယ်ဝါပါလေသားသားအချိန်နဲ့ရနေကြောက်ပြန်လာမလို့ပြီကောလာအေးဒီဦးနဲ့အားလုံးဝါတော့ပြောလောက်မယ်နင်းနေဟိုသားကြီးရန်ကုန်ရောက်နေတယ်တဲ့သူတို့တင်မော်ကမြန်မာပြည်ကိုခဏကလို့ရွာခဏပြန်လာမလို့လေဟေးရောက်လို့ဝါတာကเอ้ยเปียวๆๆๆๆกูก็อ๋อญาติเปียวๆๆญาติมาเลยเปียวกูก็อ๋ออ๋อญาติญาติกูกูไม่อยากมั้ยจูจูเนี่ยเฉยนี่บลูชื่อนะอวินพี่ก็ไม่ลาเหมือนกันลีนเนี่ยอเมียนก็ไม่ลาพี่อ่ะกูก็คะแนนไม่ขึ้นเลยพี่ติล่ะกูก็คงไม่ขึ้นเลยพี่กูก็เนี่ยญาติตะเกียบเปียวไปด้วยฮะฮะว่าอะไรเนี่ยญาติมาเลยอ่ะว่าอะไรอ่ะฮ่าอย่างว่าน่ะเว้ยโหญาติมาเลยโหโหจุ๊บๆกูก็ชื่อดิไปซะเลยโหคลีเนี่ยโหบาลีเลยตาลีเนี่ยตะมีเลยล่ะฮะว่าอะไรญาติมาเลยไม่รู้ดิกูก็ต้องมาดิกูก็มีรออารมณ์เนี่ยสิดิดิล่ะกูก็ญานต้องมาเปลี่ยนล่ะแกเนาะฮ่า
ဟာကြားရတဲ့တည်းလေမင်းကလည်းတည်းနေပြီပဲကွာအစောသွားတာပဲကိုပြန်လာခဲ့တော့ကိုအမြန်ဆုံးပြန်လာခဲ့တယ်ဟုတ်ပြီလားဒါမှမဟုတ်ဒါပဲဒါပဲအာငါကောငါခဏနေပြီးခါတော့ငါပြောမယ်လေဟင်ချားရပြီလားဟင်နှုမနေလူကြီးတဲ့အောင်တော့ယူလိုက်တာပါဟာလာနေကျေကျေနှုမပြောရရင်အားလုံးအမှန်နေတာဟုတ်ဟုတ်ကဲ့မင်းဟာဆောဆောပြောတော့နှုမမှာကိုဝင်ရှိနေတာဆိုဟုတ်ပြီဟာအာတင်းတင်းငါတို့သားတော့ပြောဆောင်လိုက်ပြီနဲ့တူတယ်ဟာဒီတစ်ခါလေးလားဟောမိမပါရင်ပြေးနေတာဒုက္ခကဲမနာပါဟာဒီလိုမင်းဟိုတားရှင်းပြပါမယ်အာခါနဲ့ဂျူဂျူကဟိုလူကြီးတွေမပြေလေတော့ဝေးရမှာဆိုတာနဲ့အဲရုံးမှာတိတ်တိတ်လက်ထက်ခဲ့ကြတယ်အဲ့ဒါဂျူဂျူကကိုယ်ဝင်ရလာတော့ဟိုကြံရမယ်ရပဲဟိုနှုမုံနဲ့သူမြို့မှာတက်ပြီးစေကန်းသွားပြတာဟိုအဲ့ဒါဟိုတယောက်ယောက်ကဂျူဂျူကိုမမြင်ပဲနှုမုံကိုမြင်သွားဖြစ်နေတယ်အမလီသဘောပေါက်ပြီသဘောပေါက်ပြီမညွန့်မညွန့်ပြေးကြတော့ဟဲ့ဒါဆိုရင်ဒါကအမှန်တိုင်းမပြောဘဲနဲ့ဂျာကပြန်ဝင်ရှောက်နေတာဟုတ်ဒီလိုပါချစ်တဲ့အကောင်ရဲ့အဆက်အသွယ်မရသေးတဲ့ချိန်မှာအမိအရှက်ရမှာဆုံးလို့ဆိုပြီးတော့နှုတ်မောင်အခုလိုမျိုးတမိရှက်နဲ့ကာကွယ်ပေးခဲ့တာလားကိုကလည်းသွားကြနေဂျူဂျူကိုစိတ်မချပဲနဲ့တမိကိုဆောက်ရှောက်ဝန်ခံရင်းလို့ပါဘူးရှင်းသွားပြီသဘောပေါက်သွားပြီလက်ဆက်သက်တော့ငါတို့ကဂိုးသွင်းခံရတဲ့အောင်မိတာနောက်ဆုံးတော့ငါတို့သားဂိုးသွင်းသွားတာပါလားတင်းတင်းရဲ့ဖိတ်ကောင်းမမမင်းအလိုတော့မပြောနဲ့ကွာငါမျက်နှာလည်းထောက်ပါဘူးဟာเฮ้ยมีบ้ามาอบูรีပြောมึงเนี่ยมีแลญีชีอ่ะတော့มางาแลญีชีอ่ะတော့มามีเสร็จแต่ยีอ่ะยังลามาชิงเนี่ยอ้าไม่อยากเล่าเลยงาตะมี้ชินเลยว่ะงาตะมี้มวยเนี่ยญีอ่ะงาโกเรชีมาโอ้ว่ะเก๋ว่ะอวี้หนูเนี่ยญีหนูนี่จ้ะซ้ํามาเนี่ยโอ้แกเนาะซ้อมတော့แหละมิงราเคสอ่ะโอ้ญีเนี่ยจบไปต่ายเมียอ่ะတော့มาพอถูกต้องพออีถูกต้องโอ้ไอ้หนูก็ไม่แยกเสร็จจ้ะเนี่ยดิโหต้าแลนุ่มหมอเลยโหฉะจริงไม่ไปซะจริงดิว่ะโหซี้တော့ซี้เสร็จไปบ่ะเนาะโหต้ารู้จ้องมีมาละถัดมาบ่ะมิงเนี่ยตานุหมอလေးမြင်မြင်နုံနုံနဲ့ချစ်တာပါအဲ့ဒါကိုသူလည်းသိပါတယ်သိပါဘူးသွားဟောဟောလူငယ်တွေလူငယ်တွေမေတ္တာတရားနဲ့တယောက်ကိုတယောက်ဖေးမှနေလိုက်ကြတာကဲပါလေးကဲပါကဲပါငါတူအာကာရွှေပြန်ရောက်လာရင်သမီးဂျူဂျူနဲ့ငါကိုယ်တိုင်ပေးစားပြီးရင်ဒီကောင်စောစောနဲ့သမီးနုမငါကိုယ်တိုင်ညမ်းပေးမယ်အားလုံးပြီးသွားရင်เอยกองคุยกองหยุ่มซี้ๆเนี่ยตะมี้ตอๆเนี่ยอ๋อบ้าอย่าละบ้าชอบอยู่